ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܘܦܪ̈ܓܢܢ ܘܚܙܝܢ̈ܢ ܥܠ ܦܬܐ ܕ The Light from the East Facebook and YouTube channel. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܕܫܘܐܠ̈ܐ ܘܦܘܢܝ̈ܐ، ܘܐܗܐ ܚܠܩܬܐ ܒܬ ܗܘܝܐ ܒܢܣܒܬ ܕܨܘܡܐ، ܕܝܘܚ ܥܒܪܐ ܓܘ ܨܘܡܐ ܪܒܐ، ܘܫܘܐܠ̈ܐ ܕܐܬܝ ܠܢ ܒܢܝ̈ ܥܕܬܐ ܘܒܢܝ̈ ܥܠܡܐ ܥܠ ܨܘܡܐ، ܘܐܢܝ ܒܬ ܓܘܘܒ ܠܗܘܢ ܩܐܠܢ ܡܫܡܫܢܐ ܝܘܣܦ ܡܘܚܒܐ ܕܐܕܝܘܡ ܥܡܢ ܝܠܗ. ܒܫܝܢܐ ܝܬܘܢ ܐܬܝܐ ܫܡܫܐ. ܒܫܝܢܐ ܓܢܘܟܘܢ ܐܚܘܢܐ ܢܘܓܝܢ، ܒܫܝܢܐ ܒܟܠܗ ܦܪ̈ܓܢܐ ܘܫܡܥܢ̈ܐ. ܒܣܝܡܐ ܫܡܫܐ. ܫܡܫܐ، ܒܘܩܪܐ ܩܕܡܝܐ ܩܕ ܥܒܪܚ ܓܘ ܢܣܒܬ ܕܨܘܡܐ. ܡܘ ܝܠܗ ܡܥܢܝܐ ܕܨܘܡܐ؟ ܒܕܘܙܘܬܐ، ܐܚܘܢܢ ܡܝܩܪܐ ܐܘܓܝܢ، ܦܪ̈ܓܢܢ ܡܘܚܒ̈ܐ، ܚܒܪܐ ܕܨܘܡܐ ܝܥܢܝ ܩܛܥܬܐ، ܝܥܢܝ ܟܠܝܬܐ، ܝܥܢܝ ܕܒܩܬܐ ܕܦܓܪܐ ܘܪܘܚܐ ܡܢ ܡܢܕܝ ܕܟܐ ܡܚܒܝ ܠܗ. ܐܡܝܢ. ܐܗܐ ܝܠܗ ܡܥܢܝܐ ܕܨܘܡܐ، ܝܥܢܝ ܨܝܡܬܐ، ܝܥܢܝ ܟܠܝܬܐ، ܩܛܥܬܐ ܡܢ ܡܢܕܝ ܕܡܚܒ ܠܗ ܦܓܪܐ ܘܪܘܚܐ. ܐܡܝܢ. ܫܡܫܐ، ܪܒܐ ܣܕܢܬܐ، ܣܒܒ ܐܘܦ ܐܦܪܗܛ ܐܝܟ ܚܟܝܡܐ، ܝܕܥܬ ܚܕ ܡܢ ܝܚܝܕܝ̈ܐ ܕܥܕܬܐ ܕܡܕܢܚܐ، ܟܐ ܩܪܚ ܠܗ Saint Ephraim of Persia، ܝܗܒܐ ܝܠܗ ܐܪܒܥܐ ܚܡܫܐ ܦܨܠ̈ܐ ܕܨܘܡܐ، ܘܕܒܥܝ ܚܙܝ ܠܗ ܐܝܬܠܢ ܗܠܒܬ video ܡܬܪܓܘܡܚ ܠܡܐܡܪܐ ܕܡܪܝ ܐܦܪܗܛ ܚܟܝܡܐ ܥܠ ܨܘܡܐ ܕܝܠܗ ܒܐܡܪܐ، ܒܐܡܪܐ ܐܝܬ ܨܘܡܐ ܐܝܟ ܕܐܡܪܘܟܘܢ ܩܛܥܬܐ ܡܢ ܡܐܟܘܠܬܐ، ܒܐܡܪܐ ܐܝܬ ܨܘܡܐ ܕܐܢܫ̈ܐ ܨܝܡܐ ܝܢܐ ܡܢ ܓܘܪܐ، ܒܬܚܝ ܒܣܘܠܘܬܐ، ܒܐܡܪܐ ܐܝܬ ܨܘܡܐ ܐܢܝ ܕܨܡ ܠܗܘܢ ܡܢ ܒܣܪܐ ܘܚܡܪܐ ܘܡܐܟܘܠܝܬ̈ܐ ܘܟܣܘܦܝܐ ܛܘܬܐ ܝܠܗ، ܒܐܡܪܐ ܐܝܬ ܨܘܡܐ ܐܢܫ̈ܐ ܨܡ ܠܗܘܢ ܡܢ ܗܡܙܡܬܐ ܕܒܝܫܬܐ، ܒܐܡܪܐ ܐܘܦ ܐܝܢ ܛܘܬܐ ܝܠܗ. ܒܐܡܪܐ ܐܝܬ ܨܘܡܐ ܡܢ ܟܪܒܐ ܘܫܗܘܬܝܬ̈ܐ ܕܦܓܪܐ، ܘܐܝܬ ܨܘܡܐ ܕܩܢܝܢ̈ܐ، ܒܐܡܪܐ ܪܒܐ ܩܛܥ ܠܗܘܢ، ܪܘܚܩ ܠܗܘܢ ܡܢ ܚܝܘܬܐ ܕܥܬܝܪܘܬܐ، ܝܥܢܝ ܙܢܓܝܢܐ ܗܘܐ ܝܢ ܒܥܝ ܗܘܐ ܕܘܠܬܡܢ، ܩܕ ܚܝܐ ܒܚܝܘܬܐ ܕܡܣܟܢܘܬܐ ܐܝܟ ܕܡܪܢ ܚܡ ܠܗ. ܒܐܡܪܐ ܐܝܬ ܗܘܐ ܚܕ ܨܘܡܐ ܐܚܪܢܐ ܐܝ ܕܝܠܗ ܨܘܡܐ ܕܡܢ ܫܘܝܬܐ، ܒܐܡܪܐ ܕܐܒܗ̈ܬܐ ܝܗܘܐ ܪܝܫܐ ܡܢ ܪܝܫܐ ܟܠܗ ܠܝܠܐ ܒܨܠܘ̈ܬܐ ܘܡܫܒܘܚܐ ܠܐܠܗܐ، ܒܐܡܪܐ ܐܘܦ ܐܘܢ ܩܪܚ ܠܗ، ܒܐܡܪܐ ܐܝܢܐ ܪܝܫܐ ܕܐܢܝ ܨܘܡܐ ܗܠܒܬ ܝܠܗ ܒܐܡܪܐ ܨܘܡܐ ܕܒܬܘܠܘܬܐ، ܐܝ ܕܒܚܬܐ ܕܓܢܐ ܩܐ ܡܪܝܐ ܐܠܗܐ. ܕܘܙ. ܚܕ ܡܢܕܝ ܐܚܪܢܐ ܐܚܘܢܢ ܐܘܓܝܢ، ܐܢܐ ܫܡܝܥܘܢ ܡܢ ܐܒܗ̈ܬܢ ܥܒܝܪ̈ܐ ܒܫܢ̈ܐ، ܟܐ ܐܡܪܝ ܗܘܘ ܓܘ ܡܬܘ̈ܬܐ، ܟܐ ܒܢܝ ܗܘܘ ܚܕ ܐܘܬܚ ܘܕܪ ܡܢ ܒܝܬܐ، ܒܐܡܪܐ ܐܝܡܢ ܕܐܬܝ ܗܘܘ ܨܘܡܐ، ܗܡܫܐ ܓܘܪܐ ܘܒܟܬܐ ܙܐ ܦܪܫܝ ܗܘܘ ܡܘܕܠܐ، ܓܘܪܐ ܟܐ ܕܡܟ ܗܘܐ ܒܢܘܫܗ ܓܘ ܐܘܬܚ، ܘܒܟܬܐ ܟܐ ܕܡܟܐ ܗܘܐ ܒܢܘܫܗ. ܝܥܢܝ ܐܘܦ ܫܘܬܦܘܬܐ ܕܝܗܘܐ ܡܒܘܪܟܬܐ ܒܥܕܬܐ ܒܟܗܢ̈ܐ، ܟܐ ܡܟܠܝ ܗܘܘ ܠܗ ܓܘ ܕܐܢܐ 50 ܝܘܡܢ̈ܐ. ܐܝܐ ܡܪܝ ܦܘܠܘܣ ܙܐ ܡܕܟܘܪܐ ܝܠܗ ܫܡܫܐ، ܐܝܓܗ ܕܐܡܪܐ ܝܠܗ، ܩܕ ܣܦܩܝܬܘܢ ܩܐ ܥܕܢܐ ܕܨܘܡܐ ܘܨܠܘܬܐ ܡܢ ܫܪܝܟܘܬܐ، ܐܘܦ ܐܝܢ ܠܐ ܝܠܗ ܒܐܡܪܐ ܠܐ ܝܠܗ ܦܘܩܕܢܐ ܩܕ ܠܐ ܦܝܫܝܬܘܢ ܓܘܪܒܐ ܒܣܛܢܐ، ܒܐܡܪܐ ܐܝܢܐ ܡܢ ܚܘܒܘܟܘܢ. ܣܒܒ ܩܕܡܬܐ ܠܐ ܝܠܗ ܐܝܟ ܐܕܝܘܡ ܫܡܫܐ. ܫܡܫܐ، ܒܘܩܪܐ ܬܪܝܢܐ، ܐܗܐ ܦܘܩܕܢܐ ܕܨܘܡܐ ܐܝܬܠܗ ܥܩܪܐ ܘܝܣܘܪܐ ܓܘ ܥܬܝܩܬܐ ܡܢ ܩܕܡ ܡܫܝܚܐ؟ ܕܠܐ ܫܟ. ܐܢ ܪܒܐ ܟܐ ܚܫܒܝ ܨܘܡܐ ܫܘܪܝܐ ܝܠܗ ܡܢ ܡܪܢ، ܘܡܢ ܡܪܢ ܐܚܢܢ ܫܩܝܠܐ ܝܘܚ. ܐܝܢܐ ܩܕ ܠܐ ܡܪܝܚܚ ܠܗ ܩܐ ܦܪ̈ܓܢܢ ܡܘܚܒ̈ܐ، ܨܘܡܐ ܐܝܬܠܗ ܫܬܐܣܬܐ ܓܘ ܥܬܝܩܬܐ ܡܢ ܩܕܡ ܡܪܢ. ܐܝܢܐ ܠܦܘܬ ܕܐܗܐ ܒܘܩܪܐ، ܨܘܡܐ ܝܠܗ ܗܘ ܦܘܩܕܢܐ ܪܒܐ ܥܬܝܩܐ ܕܝܗܒܠܗ ܐܠܗܐ ܩܐ ܒܒܢ ܐܕܡ. ܫܘܪܝܐ ܝܠܗ ܡܢ ܦܘܩܕܢܐ ܕܐܠܗܐ ܕܝܗܒܠܗ ܩܐ ܒܒܢ ܐܕܡ، ܐܝܡܢ ܕܦܩܝܕ ܠܗ ܘܐܡܝܪܗ ܩܐܠܗ ܕܠܐ ܐܟܠ ܡܢ ܛܥܘܢܬܐ ܕܦܠܢ ܐܝܠܢܐ. ܡܢ ܕܗܝܓܗ ܨܘܡܐ ܫܘܪܝܐ ܝܠܗ. ܝܥܢܝ ܡܢ ܫܬܐܣܬܐ ܕܒܪܝܬܐ ܦܘܩܕܢܐ ܝܠܗ ܡܢ ܐܠܗܐ. ܐܢܬ ܡܚܙܝ ܗܘܐ ܒܣ ܡܪܝܐ ܐܠܗܐ ܒܥܝ ܚܙܝ ܗܘܐ ܡܫܬܡܥܢܘܬܐ ܕܐܕܡ، ܠܐ ܝܗܘܐ ܫܘ. ܠܐ ܫܟ. ܣܒܒ ܡܪܝܐ ܐܠܗܐ ܝܗܒܐ ܝܠܗ ܐܝܠܢܐ ܩܐ ܐܕܡ ܕܐܟܠ ܘܫܬܐ ܓܘ ܦܪܕܝܣܐ ܘܡܒܣܡ، ܠܐ ܝܠܗ ܕܝܠܗ ܡܟܠܘܝܐ. ܠܐ ܫܟ. ܘܒܐܗܐ ܦܘܩܕܢܐ، ܐܠܗܐ ܡܘܬܒܠܗ ܩܝܣ ܩܐ ܐܕܡ، ܕܠܝܬ ܠܗ ܚܐܪܘܬܐ ܟܡܝܠ ܠܫܩܠܐ ܘܠܐܟܠܐ ܠܟܠ ܡܢܕܝ ܕܫܗܘܬ ܥܠܗ، ܐܠܐ ܓܪܓ ܢܛܪ ܘܕܒܩ ܠܓܢܗ ܘܕܒܩ ܠܦܘܩܕܢܐ ܕܐܠܗܐ. ܐܢ ܐܕܡ ܗܘܝ ܗܘܐ ܓܠܝܒܐ ܠܫܗܘܬܐ ܕܦܓܪܗ، ܣܒܒ ܫܡܛ ܠܗ ܦܘܩܕܢܐ ܕܐܠܗܐ ܒܥܝ ܕܫܘܗܬ ܠܗ ܦܓܪܗ ܠܡܐܟܘܠܬܐ. ܐܢ ܗܘܝ ܗܘܐ ܓܠܝܒܐ ܠܫܗܘܬܐ ܕܦܓܪܗ، ܒܬ ܦܐܫ ܗܘܐ ܡܘܚܫܚܐ ܠܐܟܠܐ ܡܢ ܐܝܠܢܐ ܕܚܝ̈ܐ. ܐܝܢܐ ܦܝܫܠܗ ܓܠܝܒܐ ܒܦܓܪܐ، ܘܦܓܪܐ ܙܘܒܛܢܗ ܥܠܗ ܘܥܠ ܪܘܚܗ. ܡܢ ܕܐܗܐ ܒܝܠܦܚ ܩܕ ܨܘܡܐ ܝܠܗ ܚܕ ܦܘܩܕܢܐ ܥܬܝܩܐ ܡܢ ܫܘܪܝܐ ܕܒܪܝܬܐ ܕܝܗܒܠܗ ܐܠܗܐ ܩܕܡܝܬܐ ܩܐ ܐܕܡ. ܐܡܝܢ، ܐܡܝܢ. ܫܡܫܐ، ܒܘܩܪܐ ܬܠܝܬܝܐ، ܩܡܘܕܝ ܡܪܢ ܨܡ ܠܗ ܡܢ ܡܐܟܘܠܬܐ؟ ܓܘ ܓܘܪܒܐ ܩܕܡܝܐ ܦܝܫ ܠܗ ܡܓܘܪܒܐ ܡܐܟܘܠܬܐ، ܐܝܟ ܕܝܕܥܚ ܐܚܢܢ. ܕܘܙ. ܡܪܢ ܝܫܘܥ ܡܫܝܚܐ ܡܘܠܕܐ ܒܦܓܪܐ ܐܢܫܝܐ ܒܩܢܘܡܐ ܬܪܝܢܐ، ܘܐܬܐ ܠܗ ܠܦܬܐ ܕܐܗܐ ܐܪܥܐ ܩܕ ܡܕܥܪ ܗܘܐ ܠܒܪܢܫܐ ܠܫܘܦܗ ܩܕܡܝܐ، ܓܘ ܚܩܪܐ ܘܐܝܩܪܐ ܕܐܝܬ ܗܘܐ ܠܗ ܡܢ ܫܘܪܝܐ ܟܣ ܐܠܗܐ. ܘܟܕ ܒܪܢܫܐ ܩܕܡܝܐ، ܝܥܢܝ ܐܕܡ، ܢܦܠ ܠܗ ܓܘ ܚܛܝܬܐ، ܡܨܥܝܘܬܐ ܕܡܐܟܘܠܬܐ، ܗܕܟܐ ܡܪܢ ܓܘ ܓܘܪܒܐ ܩܕܡܝܐ ܓܠܒ ܠܗ ܠܫܗܘܬܐ ܕܡܐܟܘܠܬܐ. ܝܥܢܝ ܐܝܡܢ ܕܣܛܢܐ ܡܘܚܠܛ ܠܗ ܩܐ ܐܕܡ ܒܡܐܟܘܠܬܐ، ܚܫܒ ܠܗ ܐܘܦ ܡܪܢ ܐܝܟ ܚܕ ܒܪܢܫܐ ܒܬ ܡܚܠܛ ܠܗ، ܗܪ ܐܝܟ ܕܡܘܚܠܛ ܠܗ ܩܐ ܐܕܡ ܒܝܕ ܡܐܟܘܠܬܐ. ܡܪܢ ܡܫܘܪܐ ܠܗ ܚܠܡܬܗ ܒܨܘܡܐ. ܘܓܠܒ ܠܗ ܠܣܛܢܐ ܒܓܘܪܒܐ ܕܡܐܟܘܠܬܐ ܕܦܓܪܐ. ܘܡܘܕܥ ܠܗ ܕܒܪܢܫܐ ܠܐ ܝܠܗ ܐܚܟܝ ܒܪܝܐ ܒܦܓܪܐ، ܐܝܬܠܗ ܐܘܦ ܪܘܚܐ. ܘܡܐܟܘܠܬܐ ܕܪܘܚܐ ܝܠܗ ܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ، ܕܐܟܝ ܕܩܪܚ ܠܗ ܓܘ ܡܬܝ ܩܦܠܐܘܢ 4 ܓܪܓܐ ܕ4. ܐܡܝܢ ܫܡܫܐ، ܐܡܝܢ. ܫܡܫܐ، ܗܠ ܨܘܡܐ ܐܝܬܠܗ ܝܘܬܪܢܐ ܓܘ ܚܝܘܬܐ ܕܚܕ ܡܫܝܚܝܐ ܐܕܝܘܡ ܝܘܡܐ؟ ܕܠܐ ܫܟ. ܣܒܒ ܨܘܡܐ ܚܕ ܚܠܥܬ ܝܠܗ ܡܢ ܐܠܗܐ. ܐܠܗܐ ܟܐ ܒܥܐ ܠܢ ܕܩܡ ܝܗܒܠ ܠܢ ܨܘܡܐ. ܠܐ ܕܝ ܒܥܐ ܡܬܒ ܚܕ ܝܘܩܪܐ ܥܠܢ، ܝܢ ܠܐ ܡܚܒ ܠܢ. ܐܠܐ ܚܕ ܚܠܥܬ ܝܠܗ ܡܢ ܐܠܗܐ. ܠܐ ܝܠܗ ܐܚܟܝ ܦܘܩܕܢܐ. ܐܠܐ ܫܦܩܬ ܝܠܗ ܘܒܘܪܟܬܐ. ܣܒܒ ܡܨܥܝܘܬܐ ܕܨܘܡܐ ܒܪܢܫܐ ܟܐ ܩܢܐ ܫܦܩܬ ܘܒܘܪܟܬܐ ܡܢ ܐܠܗܐ. ܣܒܒ ܐܠܗܐ ܕܩܡ ܒܪܐ ܠܢ ܡܢ ܦܓܪܐ ܘܪܘܚܐ، ܟܐ ܝܕܥ ܕܣܢܝܩܐ ܝܘܚ ܠܨܘܡܐ. ܐܡܝܢ. ܐܡܝܢ ܫܡܫܐ. ܫܡܫܐ، ܕܐܟܝ ܡܨܚ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܪܒܐ ܐܢܫ̈ܐ ܕܝܢ ܡܦܪܡܚ ܠܗܘܢ ܩܐ ܚܕ ܦܪܨܘܦܐ ܒܩܘܪܢ ܝܠܗ ܒܨܘܡܐ ܝܢ ܩܐ ܚܕ ܐܢܫܐ ܡܗܘܡܢܐ ܕܡܘܕܝ ܝܠܗ ܨܘܡܐ. ܣܒܒ ܪܒܐ ܟܐ ܚܫܒܝ ܕܨܘܡܐ ܝܠܗ ܡܢ ܒܣܪܐ ܘܚܠܒܐ ܘܓܘܒܬܐ ܘܫܪܟܐ. ܐܝܢܐ ܟܐ ܐܟܠܝ ܡܢܕܝ ܕܨܘܡܐ ܐܝܟ ܕܒܣܡܐ ܠܗܘܢ. So ܕܐܟܝ ܡܨܚ ܡܦܪܡܚ ܠܗ ܩܐ ܚܕ ܐܢܫܐ ܐܕܝܘܡ ܝܘܡܐ ܡܘܕܝ ܝܠܗ ܨܘܡܐ؟ ܕܠܐ ܫܟ ܓܘ ܨܘܡܐ ܒܪܢܫܐ ܠܐ ܐܟܠ ܚܡܐ ܕܦܓܪܐ. ܕܘܙ. ܐܢ ܒܪܢܫܐ ܒܨܝܡܐ ܝܠܗ ܓܪܓ ܠܐ ܐܡܪ، ܝܐ ܪܒ، ܐܢ ܐܢܐ ܨܝܡ ܠܝ ܡܘܕܝ ܐܟܠܢ ܡܢܕܝ ܕܨܘܡܐ؟ ܝܥܢܝ ܠܐ ܗܘܝܐ ܬܚܡܢܬܐ ܨܐܡ ܐܝܢܐ ܒܥܐ ܡܣܒܥ ܠܗ ܓܢܗ. ܣܒܒ ܨܘܡܐ ܝܠܗ ܫܡܛܬܐ ܕܦܓܪܐ ܒܘܬ ܚܛܪ ܕܐܠܗܐ. ܝܥܢܝ ܠܐ ܩܛܥ ܒܪܢܫܐ ܡܢ ܡܐܟܘܠܬܐ ܘܗܘܐ ܬܚܡܘܢܐ ܐܝܡܢ ܒܬ ܐܟܠ ܝܢ ܡܘܕܝ ܒܬ ܐܟܠ. ܣܒܒ ܗܘ ܕܨܐܡ ܡܢ ܡܐܟܘܠܬܐ ܦܪܝܫܬܐ، ܘܒܬܪ ܗܕܐ ܐܟܠ ܟܠ ܡܢܕܝ ܕܫܗܘܬܐ ܓܢܗ، ܗܘ ܠܐ ܝܠܗ ܡܙܒܛܘܢܐ ܠܦܓܪܗ ܘܡܡܝܘܬܐ ܠܫܗܘܬܝܬ̈ܐ. ܣܒܒ ܡܘܕܝ ܝܘܬܪܢܐ ܝܠܗ ܐܢ ܨܐܡ ܡܢ ܒܣܪܐ ܘܓܘܒܬܐ ܘܦܠܢ ܡܢܕܝ، ܐܝܢܐ ܡܫܗܘܬ ܠܡܢܕܝ ܕܠܝܬ ܓܘܗ ܒܣܪܐ؟ ܚܕ ܝܘܬܪܢܐ ܩܐ ܓܢܗ ܠܐ ܝܠܗ ܥܒܕܐ، ܘܠܐ ܝܠܗ ܡܙܒܛܘܢܐ ܠܦܓܪܗ، ܘܠܐ ܝܠܗ ܒܬܒܪܐ ܠܫܗܘܬܝܬ̈ܐ، ܘܠܐ ܝܠܗ ܒܫܩܠܐ ܝܘܬܪܢܐ ܪܘܚܢܝܐ ܡܢ ܨܘܡܐ. ܪܒܐ ܒܣ ܫܡܫܐ، ܒܣܡܐ ܓܢܘܟ. ܡܘܕܝ ܝܠܗ ܝܘܬܪܢܐ ܕܐܗܐ ܨܘܡܐ ܫܡܫܐ؟ ܝܥܢܝ ܡܘܕܝ ܝܠܗ ܝܘܬܪܢܐ ܕܓܘ ܨܘܡܐ ܒܓܢܗ، ܕܐܕܝܘܡ ܝܘܡܐ ܕܝܘܚ ܥܒܪܐ ܓܘ ܕܐܗܐ ܨܘܡܐ ܪܒܐ، ܕܝܠܗ ܨܘܡܐ ܕܡܪܢ ܒܓܢܗ ܩܡ ܨܐܡ ܠܗ، ܡܘܕܝ ܝܠܗ ܝܘܬܪܢܐ ܕܝܗ ܩܐ ܚܝܘܬܐ ܕܚܕ ܒܪܢܫܐ ܡܗܘܡܢܐ؟ ܡܢܕܝ ܩܕܡܝܐ ܐܚܘܢܢ ܐܘܓܝܢ ܦܪܓܢܢ ܡܘܚܒܐ، ܝܘܬܪܢܐ ܕܨܘܡܐ ܟܐ ܡܡܛܝ ܠܗ ܒܪܢܫܐ ܠܟܡܝܠܘܬܐ ܕܨܘܡܐ ܓܘ ܟܦܢܐ ܘܚܡܠܬܐ. ܒܣܡܐ ܓܢܘܟ. ܓܘ ܟܦܢܐ ܘܚܡܠܬܐ. ܗܠܒܬ ܟܦܢܐ ܘܚܡܠܬܐ ܝܥܢܝ ܦܓܪܢܐܝܬ ܘܪܘܚܢܐܝܬ. ܚܡܠܬܐ ܫܡܫܐ ܩܕ ܐܢܫ̈ܐ ܠܐ ܚܫܒܝ ܕܝܢ ܚܡܠܐ، ܝܥܢܝ ܠܐ، ܚܡܠܬܐ ܝܥܢܝ ܡܪܩܠܬܐ. ܡܣܝܒܪܢܘܬܐ. ܡܣܝܒܪܢܘܬܐ ܝܥܢܝ صبر، ܝܥܢܝ patience. ܡܣܝܒܪܢܘܬܐ ܕܠܐ ܫܟ. ܕܬܪܝ، ܨܘܡܐ ܟܐ ܡܛܐ ܠܟܡܝܠܘܬܐ ܒܐܘܪܚܐ ܕܨܠܘܬܐ. ܐܡܝܢ. ܣܒܒ ܨܘܡܐ ܘܨܠܘܬܐ ܡܙܝܚܐ ܝܢܐ ܒܐܘܕܠܐ. ܠܝܬ ܨܘܡܐ ܕܠܐ ܨܠܘܬܐ، ܘܠܝܬ ܨܠܘܬܐ ܕܠܐ ܨܘܡܐ. ܦܪܓܢܢ ܡܘܚܒܐ، ܐܢ ܒܪܥܫܐ ܝܘܬ ܓܘ ܨܘܡܐ ܒܟܦܢܐ، ܠܐ ܐܟܠܬ ܘܫܡܛܬ ܠܨܘܡܘܟ. ܣܦܘܪ ܩܕ ܫܩܠܬ ܒܘܪܟܬܐ ܕܟܦܢܐ ܘܒܘܪܟܬܐ ܕܨܘܡܐ. ܐܢ ܩܪܚ ܓܘ ܟܬܒܐ ܩܕܝܫܐ ܐܚܘܢܢ ܐܘܓܝܢ، ܡܪܢ ܓܘ ܨܘܡܐ ܟܦܢܗ. ܟܦܢܗ ܘܨܝܠܗ. ܘܣܛܢܐ ܐܝܡܢ ܕܚܙܐ ܠܗ ܠܡܪܢ ܕܟܦܢܗ، ܚܫܒ ܠܗ ܐܝܟ ܐܕܡ ܒܬ ܡܓܠܛ ܠܗ، ܚܣ ܠܝ. ܐܝܢܐ ܛܠܒ ܠܗ ܡܢܗ، ܣܛܢܐ ܛܠܒ ܠܗ ܡܢ ܡܪܢ ܕܫܚܠܦ ܗܘܐ ܟܐܦ̈ܐ ܠܠܚܡܐ ܩܕ ܐܟܠ. ܐܝܢܐ ܡܪܢ ܠܐ ܬܘܡܡ ܠܗ ܠܒܥܘܬܐ ܕܣܛܢܐ، ܐܦܢ ܕܟܦܝܢܐ ܝܗܘܐ ܐܝܟ ܒܪܢܫܐ. ܡܘܕܝ ܒܝܠܦܚ ܡܢ ܕܐܗܐ؟ ܡܪܢ ܡܠܘܦܢ ܝܠܗ ܕܣܝܒܪܚ ܓܘ ܟܦܢܐ، ܘܠܐ ܥܪܩܚ ܡܢ ܟܦܢܐ ܒܡܒܠܟܬܐ ܕܓܢܢ ܒܗܡܙܡܝܬ̈ܐ ܒܛܝܠ̈ܐ، ܝܢ ܒܕܡܟܬܐ، ܐܢܫܐ ܕܐܙܠ ܪܦܝ ܠܗ ܓܢܗ ܠܚܕ ܕܘܟܐ ܕܡܟ ܐܚܟܝ ܩܕ ܥܒܪܐ ܗܝ ܥܕܢܐ ܕܨܘܡܐ ܕܟܦܢܐ، ܩܕ ܥܒܪܐ ܥܕܢܐ ܘܐܙܠ ܐܟܠ. ܡܨܐ ܒܪܢܫܐ ܨܝܡܐ ܡܒܠܓ ܠܗ ܓܢܗ ܒܩܪܝܬܐ ܕܟܬܒܐ ܩܕܝܫܐ، ܒܩܪܝܬܐ ܕܬܫܥܝܬ̈ܐ ܕܩܕܝܫ̈ܐ، ܡܒܠܓ ܠܗ ܓܢܗ ܒܨܠܘܬ̈ܐ، ܟܠ ܡܢܕܝ ܕܝܠܗ ܝܘܬܪܢܐ ܩܐ ܦܓܪܐ ܘܪܘܚܐ. ܣܒܒ ܐܝܬ ܪܒܐ ܐܢܫ̈ܐ ܒܚܙܝܬ ܠܗܘܢ ܝܗܘܝ ܢܒܝܠ̈ܐ، ܟܐ ܡܚܒܝ ܕܡܚܙܝ ܠܗ ܓܢܗ ܨܝܡ̈ܐ، ܝܢ ܒܬ ܗܘܐ ܝܬܝܒܐ ܚܕ ܕܘܟܐ ܠܐ ܓܘܓ، ܒܬ ܐܡܪ ܦܝܫܐ ܝܢܐ 2 ܣܥܬ̈ܐ ܩܕ ܫܪܢ، ܠܐ ܒܥܐ ܓܘܓ، ܠܐ ܒܥܐ ܡܒܠܓ ܠܗ ܓܢܗ ܒܚܕ ܡܢܕܝ ܩܕ ܠܐ ܟܟܚ، ܩܕ ܡܨܐ ܡܣܝܒܪ ܘܡܥܪܩܠ ܗܠ ܕܗܝ ܥܕܢܐ ܩܕ ܫܪܝ ܠܗ ܨܘܡܐ. ܝܢ ܒܕܡܟ ܩܐ ܕܝܠܝ ܝܘܡܐ، ܐܝܟ ܕܥܒܕܝ ܡܘܫܠܡܢ̈ܐ. ܠܐ ܫܟ. ܣܒܒ ܥܪܩܬܐ ܡܢ ܟܦܢܐ ܒܥܪܩܐ ܝܘܚ ܡܢ ܒܘܪܟܬܐ ܘܝܘܬܪܢܐ ܪܘܚܢܝܐ. ܣܒܒ ܐܝܢ ܒܘܪܟܬܐ ܕܝܗ ܝܠܗ ܐܝܓܗ ܕܪܫܐ ܕܟܦܢܐ. ܣܒܒ ܩܡܘ؟ ܒܛܥܢܐ ܝܘܚ ܚܫܐ ܕܡܪܢ ܓܘ ܦܓܪܢ، ܐܝܟ ܕܐܡܪ ܡܪܝ ܦܘܠܘܣ ܒܐܘܪܚܐ ܕܨܘܡܐ. ܕܠܐ ܫܟ. ܣܒܒ ܡܪܢ ܩܘܒܠ ܠܗ ܟܦܢܐ ܒܘܬ ܚܛܪܢ. ܘܕܠܐ ܫܟ، 40 ܝܘܡܢ̈ܐ ܕܡܪܢ ܕܠܐ ܐܟܠ ܠܗ ܘܠܐ ܫܬܝ ܠܗ ܝܗܘܐ ܡܥܓܙܢܬܐ ܩܐ ܦܓܪܐ ܐܢܫܝܐ. ܐܚܢܢ ܙܐ ܓܪܓ ܗܪ ܐܝܟ ܡܪܢ. ܕܘܙ ܐܕܝܘܡ ܝܘܡܐ ܒܪܢܫܐ ܦܠܚܐ ܝܠܗ، ܪܒܐ ܫܘܠܢ̈ܐ ܐܢ ܓܘ ܒܝܬܐ، ܐܢ ܒܕܪ، ܐܢ ܓܘ ܦܘܠܚܢܐ. ܐܝܢܐ ܒܬ ܐܬܚ ܓܘ ܚܘܪܙܐ ܦܝܫܢ̈ܐ، ܒܬ ܗܡܙܡܚ ܨܘܡܐ ܡܘܕܝ ܝܠܗ، ܟܡܐ ܥܕܢܐ ܩܛܥ ܒܪܢܫܐ. ܒܐܡܪܐ ܝܠܗ ܚܕ ܡܢ ܕܝܪ̈ܝܐ ܓܘ ܗܡܙܡܬܐ، ܚܕܐ ܗܡܙܡܬܐ ܪܒܐ ܒܣܝܡܬܐ ܝܠܗ، ܒܐܡܪܐ ܝܠܗ ܐܢ ܡܨܠܬ ܨܠܘܬܐ 2 ܕܩܝܩ̈ܐ ܘܐܢܬ ܟܦܝܢܐ، ܒܘܫ ܝܠܗ ܩܒܠܬܐ ܡܢ ܡܨܠܬ ܨܠܘܬܐ ܕܣܥܬ̈ܐ ܘܐܢܬ ܣܒܝܥܐ. ܕܘܙ ܝܠܗ ܫܡܫܐ. ܝܥܢܝ ܡܘܕܝ ܝܘܚ ܒܝܠܦܐ ܡܢ ܕܐܗܐ ܗܡܙܡܬܐ؟ ܒܝܠܦܐ ܝܘܚ ܓܘ ܕܗܘ ܟܦܢܘܟ ܐܢܬ ܒܬܟܪܐ ܕܐܠܗܐ. ܐܝܢܐ ܓܘ ܨܠܘܬܘܟ ܐܢܬ ܡܘܣܒܥܐ ܝܘܬ ܓܢܘܟ ܡܢ ܩܕܡ ܬܟܪܬ ܠܐܠܗܐ. ܗܐ، ܐܝܟ ܕܝܢܐ ܒܐܡܪܐ ܐܒܗ̈ܬܐ ܕܝܪ̈ܝܐ ܫܡܫܐ، ܒܐܡܪܐ ܝܠܗ ܐܢ ܗܘ ܠܫܢܘܟ ܕܝܠܗ ܒܪܙܐ، ܐܢ ܣܦܘ̈ܬܘܟ ܕܝܢܐ ܒܪܙܐ ܒܘܬ ܚܛܪ ܨܘܡܐ، ܡܪܝܐ ܐܠܗܐ ܠܐ ܡܢܫܝ. ܣܒܒ ܒܐܡܪܐ ܝܠܗ ܡܪܝܐ ܐܠܗܐ ܠܐ ܝܠܗ ܙܠܘܡܐ ܕܡܢܫܝ ܟܫܚܘܟܘܢ ܒܘܬ ܚܛܪ ܫܡܗ. ܠܐ، ܠܐ. ܫܡܫܐ، ܒܘܩܪܐ ܕܐܬܐ ܝܠܗ، ܪܒܐ ܟܐ ܚܫܒܝ ܕܨܘܡܐ ܝܠܗ ܥܓܙܬܐ ܩܐ ܦܓܪܐ. ܝܥܢܝ ܥܓܙܬܐ ܝܠܗ ܩܐ ܓܢܗ، ܠܐ ܒܥܐ ܡܣܩܕ ܠܗ ܓܢܗ، ܟܐ ܕܒܩܝ ܗܓܬܐ، ܐܢ ܠܐ ܐܢܐ، ܟܐ ܕܒܩܝ ܗܓܬܐ ܕܐܢܐ ܠܐ ܡܨܢ ܨܝܡܢ، ܘܐܢ ܠܐ ܐܟܠܢ ܦܠܢ ܡܢܕܝ، ܐܢ ܫܬܢ ܦܠܢ ܡܢܕܝ، ܠܐ ܡܨܢ ܨܝܡܢ. So ܡܘ ܝܠܗ ܓܘܘܒܘܟ ܒܘܬ ܕܐܗܐ ܡܢܕܝ؟ ܟܠܢ ܟܐ ܝܕܥܚ ܕܡܐܟܘܠܬܐ ܟܐ ܡܝܩܪܢܐ ܠܦܓܪܐ. ܕܘܙ. ܘܟܐ ܡܕܡܟܐ ܠܗ. ܐܝܢܐ ܐܢܫܐ ܨܝܡܢܐ، ܦܓܪܗ ܟܐ ܗܘܐ ܩܠܘܠܐ. ܩܐ ܛܘܦܣܐ، ܐܢ ܫܩܠܚ ܚܕ ܛܘܦܣܐ ܫܦܝܪܐ ܡܢ ܟܬܒܐ ܩܕܝܫܐ، ܬܠܡܝ̈ܕܐ ܡܢ ܒܬܪ ܕܐܟܠ ܠܗܘܢ ܚܕ ܪܡܫܐ ܐܚܪܝܐ ܥܡ ܡܪܢ، ܥܝܢܬܝܗܝ ܡܝܘܩܪܢ ܠܗܘܢ ܒܫܢܬܐ ܓܘ ܓܢܬܐ ܕܓܕܣܝܡܢ، ܘܠܐ ܡܨܝ ܠܗܘܢ ܕܥܒܕܝ ܫܗܪܬܐ ܥܡ ܡܪܢ ܐܘܦ ܚܕܐ ܣܥܬ. ܪܒܐ ܨܦܝܝ. ܘܐܚܢܢ ܐܝܟ ܡܫܝܚܝ̈ܐ ܐܕܝܘܡ ܝܘܡܐ ܡܘܚܒ̈ܝ، ܠܐ ܝܠܗ ܨܦܝܝ ܩܬܢ ܕܚܬܢܐ ܐܬܐ ܒܠܝܠܐ ܘܡܫܟܚ ܠܢ ܕܡܝܟ̈ܐ. ܡܘܚܒ̈ܝ، ܨܘܡܐ ܠܐ ܝܠܗ ܥܓܙܬܐ ܩܐ ܦܓܪܐ. ܝܥܢܝ ܚܕ ܐܢܫܐ ܬܠܝܦܐ ܝܠܗ ܠܚܕ ܡܐܟܘܠܬܐ ܕܠܐ ܡܨܐ ܝܘܡܐܝܬ ܐܢ ܠܐ ܐܟܠ ܠܗ ܘܐܢ ܠܐ ܫܬܝ ܠܗ ܗܘ ܡܢܕܝ، ܐܢ ܩܛܥ ܠܗ ܓܢܗ ܡܢ ܕܐܗܐ، ܚܛܪܓܡ ܥܒܕܐ ܝܠܗ ܚܕ ܥܪܘܢܐ ܓܘܪܐ ܩܐ ܓܢܗ، ܣܒܒ ܨܘܡܐ ܝܠܗ ܟܠܝܬܐ ܡܢ ܕܗܘ ܡܢܕܝ ܕܡܚܒ ܠܗ ܒܪܢܫܐ. ܐܡܪܚ ܠܗ ܦܫܝܛܬܐ ܫܡܐ ܙܐ ܟܬܒܐ ܕܐܒܗ̈ܬܐ ܕܝܢܐ ܒܐܡܪܐ ܓܘ ܟܬܒܐ ܕܩܘܕܫܐ، ܣܪܝܩܘ ܨܘܡܐ ܕܡܢ ܠܚܡܐ، ܐܢ ܢܦܫܐ ܠܐ ܨܝܡܐ ܡܢ ܫܗܘܬܝܬ̈ܐ ܘܒܝܫܬ̈ܐ. ܘܗܪ ܚܙܝܬ ܫܡܐ ܥܘܢܝܬܐ ܕܠܠܝܐ، ܕܝܘܡܐ ܩܕܡܝܐ ܕܥܒܕܚ ܠܗ ܥܕܢܐ ܐܚܢܢ، ܒܚܙܝܬ ܥܘܢܝܬܐ ܕܠܠܝܐ ܗܡܙܘܡܐ ܝܠܗ ܒܐܡܪܐ ܕܐܟܝ ܐܢܫܐ ܨܐܡ. ܒܐܡܪܐ ܣܦܘ̈ܬܐ ܡܢ ܗܡܙܡܬܐ ܕܒܝܫܬܐ، ܥܝܢܬ̈ܐ ܡܢ ܚܙܝܬܐ ܕܒܝܫܬܐ، ܒܐܡܪܐ ܗܐ ܡܢ ܟܠ ܚܕ ܡܢܕܝ ܦܓܪܐ ܠܐ ܗܝܓܗ ܟܬܒܐ ܩܕܝܫܐ ܐܝܟ ܕܐܡܪܘܟܘܢ ܘܟܠ ܡܢܕܝ ܕܝܠܗ ܛܒܐ ܩܕ ܡܩܕܫ ܟܠ ܪܓܫܐ ܕܦܓܪܐ، أحاسيس ܕܝܗ، senses ܕܝܗ ܡܩܕܫ ܠܗ ܒܡܢܕܝܢ̈ܐ ܕܝܢܐ ܐܠܗܝ̈ܐ. ܕܠܐ ܫܟ. ܚܕ ܡܢܕܝ ܙܐ ܐܢܢܩܝܐ ܝܠܗ ܓܪܓ ܝܕܥܚ ܠܗ. ܐܝܡܢ ܕܒܪܢܫܐ ܒܩܛܥܐ ܝܠܗ ܡܢ ܚܕ ܬܗܪ ܕܡܐܟܘܠܬܐ ܕܡܓܕ ܡܚܒ ܠܗ، ܝܢ ܡܢ ܚܕ ܬܗܪ ܕܫܬܝܬܐ ܕܡܓܕ ܡܚܒ ܠܗ، ܗܘ ܡܬܪܣܘܝܐ ܝܠܗ ܪܘܚܐ. ܗܘ ܠܐ ܝܠܗ ܥܓܘܙܐ ܦܓܪܗ. ܥܓܘܙܐ ܝܠܗ ܦܓܪܗ، ܐܝܢܐ ܡܓܪܘܘܣܐ ܝܠܗ، ܡܣܒܘܝܐ ܝܠܗ ܪܘܚܐ. ܘܐܝܡܢ ܕܪܘܚܐ ܒܣܒܝܐ ܝܠܗ، ܓܪܘܘܣܐ ܝܠܗ، ܗܝ ܥܕܢܐ ܪܘܚܐ ܟܐ ܣܢܕܐ ܩܐ ܦܓܪܐ. ܣܒܒ ܪܘܚܐ ܐܝܡܢ ܕܝܢܒܠܗ ܙܒܢܐ، ܦܓܪܐ ܕܠܐ ܫܟ ܙܒܘܢ ܝܠܗ. ܐܘܦܢ ܗܘܐ ܚܝܠܢܐ، ܦܐܫ ܚܙܝܐ ܦܓܪܐ ܚܝܠܢܐ ܓܢܒܪܐ، ܐܝܢܐ ܪܘܚܐ ܙܒܘܢ ܝܠܗ. ܒܣ ܨܘܡܐ ܝܠܗ ܡܕܟܝܬܐ ܩܐ ܦܓܪܐ، ܩܕ ܡܛܐ ܠܗܘ ܩܝܣ ܕܒܝܗ ܡܨܐ ܦܓܪܐ ܠܫܘܬܘܦܐ ܥܡ ܪܘܚܐ ܓܘ ܦܘܠܚܢܐ. ܓܘ ܨܘܡܐ ܓܪܓ ܝܕܥܚ ܦܓܪܐ ܘܪܘܚܐ ܟܐ ܦܠܚܝ ܡܚܕܕܐ. ܒܐܡܪܐ ܝܠܗ ܡܪܢ ܚܕܐ ܗܡܙܡܬܐ ܪܒܐ ܒܣܡܬܐ ܓܘ ܟܪܘܙܘܬܐ ܕܝܘܚܢܢ ܩܦܠܐܘܢ 6 ܓܪܓܐ ܕ27، ܒܐܡܪܐ ܝܠܗ: ܠܐ ܦܠܚܝܬܘܢ ܠܡܐܟܘܠܬܐ ܕܬܠܩܐ، ܐܠܐ ܗܝ ܕܦܝܫܐ ܠܚܝ̈ܐ ܕܠܥܠܡ. ܝܥܢܝ ܡܐܟܘܠܬܐ ܕܐܚܢܢ ܕܐܟܠܚ ܠܗ ܦܓܪܢܐܝܬ ܝܙܐ، ܬܠܩܐ. ܐܝܢܐ ܡܐܟܘܠܬܐ ܕܐܟܠܐ ܠܗ ܪܘܚܐ، ܟܐ ܦܝܫܐ ܟܬܝܒܬܐ. So ܓܪܓ ܦܠܚܬ ܐܠܗ. ܓܪܓ ܦܠܚܬ ܐܠܗ. ܩܕ ܠܐ ܝܠܗ ܐܚܟܝ ܕܐܬܘܢ ܘܐܡܪܢ ܕܠܐ ܫܟ، ܕܠܐ ܫܟ. ܗܝܡܢܘܬܐ ܝܠܗ ܐܚܟܝ. ܕܠܐ ܫܟ، ܠܐ. ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܐ ܝܠܗ. ܪܒܐ ܨܦܝܝ ܫܡܫܐ. ܫܡܫܐ، ܗܠ ܐܝܬ ܐܣܘܪܐ ܒܝܠ ܨܘܡܐ ܘܡܐܟܘܠܬܐ؟ ܣܒܒ ܚܙܚ ܪܒܐ ܐܢܫ̈ܐ ܡܢ ܩܕܡ ܨܘܡܐ ܟܐ ܫܪܝ ܡܗܕܘܪܐ ܠܡܐܟܘܠܝܬ̈ܐ ܩܐ ܨܘܡܐ، ܐܝܟ ܕܐܢ ܨܘܡܐ ܝܠܗ ܚܕ ܩܛܥܬܐ ܡܢ ܚܕ ܬܗܪ ܕܡܐܟܘܠܬܐ. ܡܪܢ ܒܪܫ ܛܘܪܐ ܨܝܡܐ ܝܗܘܐ، ܐܝܢܐ ܗܪ ܒܗܝ ܥܕܢܐ ܟܐ ܐܟܠ ܗܘܐ. ܨܝܡܐ ܝܗܘܐ ܦܓܪܢܐܝܬ، ܐܝܢܐ ܟܐ ܡܬܪܣܝ ܗܘܐ ܪܘܚܢܐܝܬ. ܘܒܚܝܠܐ ܕܐܗܐ ܡܐܟܘܠܬܐ ܪܘܚܢܝܬܐ، ܡܨܝ ܠܗ ܪܘܚܗ ܠܛܥܢܐ ܠܦܓܪܗ ܩܐ ܡܬܚܐ ܕ40 ܝܘܡܢ̈ܐ. ܗܠܒܬ ܐܗܐ ܚܕ ܪܡܙܐ ܝܗܘܐ ܛܘܦܣܐ ܩܐܠܢ. ܠܐ ܝܗܘܐ ܩܐ ܓܢܗ، ܩܐܠܢ ܝܗܘܐ. ܗܕܟܐ ܡܠܘܦܢ ܝܠܗ ܬܚܡܢܚ ܩܕܡܝܬܐ ܒܪܘܚܐ ܘܠܐ ܒܦܓܪܐ. ܣܒܒ ܡܘܕܝ ܝܠܗ ܝܘܬܪܢܐ ܐܢ ܦܓܪܐ ܡܬܪܣܐ ܘܡܚܝܠܢ، ܐܢ ܪܘܚܐ ܙܒܘܢ ܝܠܗ ܘܒܡܝܬܐ ܝܠܗ؟ ܚܕ ܝܘܬܪܢܐ ܠܐ ܝܠܗ ܥܒܕܐ. ܨܘܡܐ ܠܐ ܝܠܗ ܡܘܚܒ̈ܝ ܐܣܘܪܐ ܒܝܠ ܡܐܟܘܠܬܐ ܘܦܓܪܐ. ܨܘܡܐ ܝܠܗ ܐܣܘܪܐ ܕܥܡ ܐܠܗܐ. ܣܒܒ ܗܘ ܨܘܡܐ ܐܢ ܠܐ ܗܘܐ ܓܘܗ ܐܠܗܐ، ܒܛܠ ܝܠܗ. ܐܝܟ ܕܝܠܗ ܐܦܪܝܛ ܒܐܡܪܐ ܝܠܗ ܨܝܡܚ ܒܗܝܡܢܘܬܐ ܨܝܡܚ. ܕܠܐ ܫܟ. ܝܥܢܝ ܕܐܟܝ ܐܢ ܠܐ ܗܘܐ ܓܘܗ ܐܠܗܐ؟ ܩܕ ܒܘܫ ܙܘܕܐ ܦܪܡܝ ܠܗ ܦܪ̈ܓܢܢ ܡܘܚܒ̈ܐ. ܐܝܬ ܐܢܫܐ ܟܐ ܨܝܡ، ܐܝܢܐ ܟܐ ܚܛܐ ܒܚܙܝܬܐ، ܒܠܫܢܐ، ܒܫܡܥܬܐ، ܒܥܡܠܐ، ܒܕܘܒܪܐ. ܟܐ ܚܛܐ ܒܪܒܐ ܐܘܪ̈ܚܬܐ. ܒܫܡܐ ܨܝܡܐ ܝܠܗ. ܒܫܡܐ ܨܝܡܐ ܝܠܗ. ܐܝܢܐ ܥܡܠܐ ܪܚܩܐ ܝܢܐ ܡܢ ܨܘܡܐ. ܗܕܟܐ ܨܘܡܐ ܐܠܗܐ ܠܐ ܫܪܐ ܓܘܗ. ܗܘ ܐܢܫܐ ܫܒܘܩ ܡܢ ܕܝܠܗ ܥܠܕܘܝܐ ܓܢܗ، ܘܡܘܡܟܢ ܥܠܕܘܝܐ ܝܠܗ ܩܐ ܐܢܫ̈ܐ ܕܠܐ ܝܢܐ ܒܚܙܝܐ ܓܘܢܐܝܬ ܓܘܗ ܡܘ ܐܝܬܢ. ܐܝܢܐ ܩܐ ܐܠܗܐ ܠܐ ܡܨܐ ܒܪܢܫܐ ܡܥܠܕܐ. ܕܘܙ ܝܘܬ ܫܡܫܐ، ܣܒܒ ܙܐ ܐܗܐ ܫܒܬܐ ܩܪܝܢܐ، ܝܕܥܬ ܚܕ ܫܒܬܐ ܕܡܥܠܝ ܨܘܡܐ ܩܪܝܢܐ، ܐܫܥܝܐ ܗܡܙܘܡܐ ܝܠܗ، ܐܝܟ ܕܡܪܝܐ ܐܠܗܐ ܒܐܡܪܐ ܝܠܗ، ܡܘܕܝ ܝܠܗ ܨܘܡܐ، ܡܦܪܘܡܐ ܝܠܗ ܩܐ ܒܪܢܫܐ. ܩܪܝܬܘܢ ܐܚܘܢܘ̈ܬܝ ܝܠܗ ܓܘ ܐܫܥܝܐ، ܒܫܡܥܝܬܘܢ ܓܘ ܥܕܬܐ ܒܫܪܝ ܒܩܪܝܐ ܒܚܝܠܐ ܕܐܠܗܐ ܘܚܕܒܫܒܐ ܕܐܬܐ. ܒܐܡܪܐ ܝܠܗ ܓܘ ܨܘܡܐ ܥܒܕܬ ܪܙܝܘܬܐ ܕܓܢܘܟ. ܠܐ ܒܨܠܡܐ ܐܝܟ ܪܙܝܘܬܝ. ܪܙܝܘܬܐ ܕܡܪܢ different ܝܠܗ ܡܢ ܪܙܝܘܬܐ ܕܒܪܢܫܐ. ܩܡܘ؟ ܒܐܡܪܐ ܣܒܒ ܡܩܪܘܨܐ ܝܘܬ ܘܒܪܘܝܐ ܝܘܬ ܘܦܠܚܐ ܝܘܬ ܦܘܠܚܢ̈ܐ ܒܝܫܬܐ ܘܡܚܝܐ ܝܬܘܢ ܓܘܕܫ̈ܐ ܚܕ ܠܕܗܘ ܐܚܪܢܐ، ܝܥܢܝ ܡܘܫܬܬܐ، ܝܥܢܝ ܒܐܟܠܐ ܝܬܘܢ ܚܕ ܗܘ ܐܚܪܢܐ ܒܣܪܐ. ܘܒܐܬܝܐ ܝܬܘܢ ܚܪܬܐ ܒܐܡܪܐ ܝܬܘܢ ܨܝܡܐ ܝܘܚ ܐܚܢܢ. ܒܐܡܪܐ ܠܐ ܝܠܗ ܐܘܐ ܨܘܡܐ ܕܐܢܐ ܛܠܒ ܠܝ. ܠܐ ܝܘܬ ܒܪܢܫܐ ܡܟܦ ܓܢܗ ܩܕܠܐ ܐܝܟ ܟܘܦܠܐ، ܘܦܠܐ ܠܚܡܐ ܩܐ ܡܣܟܢ̈ܐ، ܘܫܪܐ ܐܢܝ ܕܝܢܐ ܐܣܝܪ̈ܐ، ܐܢܝ ܕܝܢܐ ܬܠܝܩܐ ܩܪܒܢ ܠܗܘܢ ܠܥܕܬܐ، ܐܢܝ ܕܝܢܐ ܠܐ ܝܕܥܝ ܡܫܝܚܐ ܕܝܪܝ ܠܐܘܪܚܐ. ܐܝܐ ܝܠܗ ܒܐܡܪܐ ܐܗܐ ܨܘܡܐ ܒܛܠܒܐ. ܗܝ ܥܕܢܐ ܨܘܡ، ܩܕ ܗܝ ܥܕܢܐ ܬܪܘܢܬܘ ܒܐܡܪܐ ܗܝ ܥܕܢܐ ܒܬ ܙܪܩ ܒܗܪܘܟ ܐܝܟ ܕܘܙ. ܕܘܙ. ܚܕܐ ܗܡܙܡܬܐ ܟܐ ܬܚܪܢܐ ܐܚܘܢܢ ܐܘܓܢ، ܪܒܐ ܟܐ ܒܣܡܐ ܠܝ ܘܠܐ ܡܢܫܢܐ، ܩܕ ܚܕ ܡܢ ܐܒܗ̈ܬܐ ܒܐܡܪܐ ܝܠܗ، ܩܡܘܕܝ ܕܒܨܝܡܐ ܡܢ ܒܣܪܐ، ܐܝܢܐ ܗܪ ܒܗܝ ܥܕܢܐ ܒܐܟܠܐ ܕܒܣܪܐ ܕܒܪܢܫܐ. ܐܝܐ ܡܪܝ ܒܣܝܠܝܘܣ ܒܐܡܪܐ ܝܠܗ ܡܘܕܝ ܦܝܕܐ ܝܠܗ ܐܕܝܘܡ ܝܘܡܐ ܨܝܡܚ ܡܢ ܒܣܪܐ، ܐܝܢܐ ܐܢܐ ܕܘܢ ܝܘܢ ܒܐܟܠܐ ܒܣܪܐ ܕܐܚܘܢܝ. ܒܣܪܐ ܕܐܚܘܢܝ. ܕܘܙ. ܒܘܬ ممكن ܚܕ ܥܕܢܐ ܒܬ ܐܡܪ ܡܪܢ ܨܝܡ ܠܗ 40 ܝܘܡܢ̈ܐ ܠܐ ܐܟܠ ܠܗ ܠܐ ܫܬܝ ܠܗ، ܐܚܢܢ ܠܐ ܡܨܚ 40 ܝܘܡܢ̈ܐ ܕܠܐ ܐܟܠܐ ܠܐ ܫܬܝܐ. ܐܝܐ ܫܪܝܪܬܐ ܝܠܗ ܗܡܙܡܬܐ. ܐܝܢܐ ܒܘܬ ܚܛܪ ܕܐܠܗܐ ܓܘ ܨܘܡܐ ܟܐ ܐܟܠܚ. ܟܐ ܐܟܠܚ ܗܠܒܬ ܡܢܕܝ، ܝܥܢܝ، ܟܐ ܐܟܠܚ ܘܫܟܪܚ، ܒܐܡܪܐ ܐܟܠ ܘܫܟܪ ܘܫܟܪ. ܐܝܟ ܡܪܝ ܦܘܠܘܣ ܒܐܡܪܐ ܝܠܗ. ܘܒܘܬ ܚܛܪ ܕܐܠܗܐ ܗܪ ܒܗܝ ܥܕܢܐ ܟܐ ܨܝܡܚ. ܨܝܡܚ. ܐܡܝܢ. ܩܡܘܕܝ؟ ܟܐ ܐܟܠܚ ܡܢܕܝ ܕܨܘܡܐ، ܩܕ ܦܓܪܢ ܫܩܠ ܚܝܠܐ ܕܒܝܗ ܡܨܚ ܥܒܕܚ ܚܠܡܬ ܩܐ ܐܠܗܐ. ܟܝܢܝܬܐ ܝܠܗ ܐܢ ܒܪܢܫܐ ܚܕ ܫܒܬܐ ܠܐ ܐܟܠ، ܒܬ ܢܦܠ. ܐܢ ܢܦܠ ܠܗ، ܠܐ ܡܨܐ ܡܣܩ ܬܫܒܘܚܬܐ ܠܐܠܗܐ. ܘܐܠܗܐ ܝܕܥܢܐ ܕܚܘܫܒ̈ܐ ܘܠܒܘ̈ܬܐ، ܝܕܥ ܒܪܢܫܐ ܙܒܘܢ ܝܠܗ. ܒܘܬ ܕܐܗܐ ܡܘܬܒ ܠܗ ܨܘܡܐ ܩܐܠܢ، ܨܝܡܚ ܡܢ ܚܕ ܬܗܪ ܘܐܟܠܚ ܡܢ ܚܕ ܬܗܪ. ܐܝܢܐ ܩܡܘܕܝ ܐܟܠܚ؟ ܩܕ ܦܓܪܢ ܬܪܣܚ ܠܗ ܡܣܩ ܬܫܒܘܚܬܐ ܠܐܠܗܐ. ܘܟܐ ܨܝܡܚ ܡܢܕܪܫ ܒܘܬ ܚܛܪ ܕܐܠܗܐ، ܩܡܘܕܝ؟ ܩܕ ܙܒܛܢܚ ܠܦܓܪܐ، ܘܠܐ ܩܕ ܦܓܪܐ ܙܒܛܢ ܠܢ. ܫܡܫܐ، ܥܒܪܚ ܚܕܟܡܐ ܦܠܛܚ off topic ܒܘܬ ܨܘܡܐ. ܗܠܒܬ ܐܝܬ ܬܪܝ ܬܗܪ̈ܐ ܨܘܡܐ، ܒܠܟܐ ܐܢܫ̈ܐ ܒܥܓܒ، ܐܝܬ ܨܘܡܐ ܟܐ ܨܝܡܝ ܠܗ ܐܢܫ̈ܐ ܩܐ ܒܝܫܬܐ. ܒܠܟܐ ܒܥܓܒܝܬܘܢ ܕܐܝ، ܐܝܬ ܨܘܡܐ، ܐܘܦ ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܐܝܬ ܐܢܫ̈ܐ ܨܡ ܠܗܘܢ ܩܕ ܦܠܚܝ ܒܝܫܬܐ ܓܘܗ. ܚܕ ܡܢܗ، ܓܘ ܥܬܝܩܬܐ ܚܙܚ ܐܝܙܒܠ ܘܐܚܒ ܡܠܟܐ ܕܝܣܪܝܠ ܨܡ ܠܗ ܐܝܙܒܠ ܩܛܝܠܗ ܨܘܡܐ، ܘܡܘܩܡ ܠܗ ܣܗܕ̈ܐ ܕܕܘܓܠܐ ܩܕ ܡܘܕܝ ܫܩܠܝ ܗܘܘ ܠܗ؟ ܚܩܠܐ ܕܢܒܘܬ ܝܙܪܥܝܠܝܐ، ܘܡܘܩܡ ܠܗ ܣܗܕ̈ܐ ܕܕܘܓܠܐ ܘܩܡ ܓܢܒܝ ܠܗ ܚܩܠܐ ܕܝܗ. ܓܢܒܐ ܓܢܒ ܠܗ، ܡܘܩܡ ܠܗܘܢ ܣܗܕ̈ܐ ܩܡ ܪܓܡܝ ܠܗ ܒܫܡܐ ܕܨܘܡܐ ܘܒܫܡܐ ܕܢܡܘܣܐ ܕܐܠܗܐ ܡܘܦܠܚ ܠܗ ܩܐ ܡܢܕܝܢ̈ܐ ܒܝܫ̈ܐ. ܠܐ ܝܠܗ؟ ܕܘܙ، ܓܘ ܚܕܬܐ ܚܛܪܓܡ، ܠܐ ܝܘܢ ܒܬܟܪܐ ܡܘܕܝ ܐܓܪܬܐ ܝܠܗ ܕܦܘܠܘܣ ܫܠܝܚܐ. ܩܛܝܠܗ ܝܗܘܕܝ̈ܐ ܓܢܗ ܡܢ ܠܚܡܐ، ܗܠ ܩܛܠܝ ܗܘܘ ܠܗ. ܓܘ ܦܪܟܣܝܣ ܕܫܠܝܚ̈ܐ 20 ܒܐܡܪܐ ܩܛܝܠܗ ܝܗܘܕܝ̈ܐ ܡܢ ܠܚܡܐ، ܐܡܝܪܗ ܠܐ ܡܬܚ ܗܝܟ ܡܢܕܝ ܓܘ ܦܘܡܐ ܘܠܐ ܒܫܬܚ ܗܠ ܐܝܓܗ ܕܦܪܩܚ ܠܗ ܐܢܫܐ. ܦܪܩܚ ܠܗ ܐܢܫܐ، ܕܘܙ. ܡܘܫܠܡܢ̈ܐ ܫܡܫܐ، ܐܘܦ ܡܘܫܠܡܢ̈ܐ ܨܝܡܝ، ܐܝ ܐܡܪܚ ܨܘܡܐ ܕܠܐ ܗܝܡܢܘܬܐ، ܐܘܐ ܝܠܗ ܨܘܡܐ ܕܠܐ ܢܒܠ ܦܘܪܩܢܐ. ܕܘܙ. ܡܘܫܠܡܢ̈ܐ ܨܝܡܝ ܩܐ ܫܗܘܬܝܬ̈ܐ ܕܓܢܗ، ܒܣ ܩܕ ܟܠܐ ܐܡܪ ܐܢܐ ܨܝܡܐ ܝܘܢ ܘܐܢܐ ܚܙܝܢ ܒܥܝܢܝ. ܛܒܪ ܚܘܬ، ܒܚܙܐ ܒܕܗܝ ܫܚܝܢܘܬܐ ܕܐܪܝܙܘܢܐ، ܐܚܝܢܐ ܚܙܢ ܩܡ ܡܘܪܐ ܪܫܐ ܚܘܬ ܡܝܐ، على أساس ܕܝܘܢ ܨܝܡܐ ܘܦܨܠܐ ܒܟܡܒܪܐ ܐܝܟ ܕܥܒܕܝ ܗܘܘ ܝܗܘܕܝ̈ܐ، ܩܕ ܡܛܝ ܗܘܘ ܨܝܡܐ، ܘܨܝܡܝ ܗܘܘ ܩܕ ܦܚܬܐ ܕܕܡܐ ܕܒܪܢܫܐ. ܐܝܟ ܕܥܒܕ ܠܗܘܢ ISIS ܘܥܒܕ ܠܗܘܢ داعش ܓܘ ܡܕܢܚܐ ܡܨܥܝܐ. ܕܘܙ. ܒܚܙܝܐ. So ܒܚܙܝܐ ܝܘܚ ܐܝܬ ܚܕ ܦܨܠܐ ܨܘܡܐ ܘܠܐ ܗܘܝ ܠܢ ܫܪܝܟܘܬܐ، ܐܝܟ ܕܐܡܝܪܗ ܫܡܫܐ، ܨܘܡܐ ܕܝܢ ܗܘܐ ܩܐ ܛܒܬܐ ܕܝܗܒܠ ܛܥܘܢܝܬ̈ܐ ܛܒ̈ܐ. ܕܘܙ. ܫܡܫܐ، ܡܘܕܝ ܝܠܗ ܡܪܓܢܝܬܐ، ܝܥܢܝ ܡܘܕܝ ܝܠܗ ܛܥܘܢܬܐ ܕܫܝܬܐ ܝܠܗ ܓܘ ܨܘܡܐ؟ ܡܪܓܢܝܬܐ ܕܫܝܬܐ ܝܠܗ ܓܘ ܨܘܡܐ ܝܠܗ ܕܪܘܚܐ ܦܪܫܐ ܡܢ ܡܛܠܒ ܕܦܓܪܐ. ܠܐ ܡܟܡܠܐ ܡܛܠܒ ܕܦܓܪܐ. ܐܡܝܢ. ܩܕ ܚܝܐ ܦܓܪܐ ܒܕܟܝܘܬܐ ܘܬܪܘܝ. ܝܥܢܝ ܦܓܪܐ ܘܪܘܚܐ ܚܝܝ ܓܘ ܚܘܒܐ ܕܐܠܗܐ. ܒܐܡܪܐ ܝܠܗ ܚܕ ܡܢ ܥܘܢܝܬ̈ܐ ܕܚܘܕܪܐ ܐܝܢܝ ܕܐܡܝܪܐ ܠܢ ܒܫܘܪܝܐ، ܝܠܗ ܓܘ ܬܪܘܫܒܐ، ܝܠܗ ܓܘ ܝܘܡܐ ܬܪܘܫܒܐ ܬܪܝ ܕܨܘܡܐ، ܦܬܐ ܕܩܘܦ ܨܕܐ ܗܐ ܓܘ ܚܘܕܪܐ ܒܐܡܪܐ، ܒܛܠ ܝܠܗ ܨܘܡܐ ܕܡܢ ܠܚܡܐ، ܐܢ ܓܢܐ ܠܐ ܨܝܡܐ ܡܢ ܫܗܘܬܝܬ̈ܐ. ܝܥܢܝ ܠܐ ܐܡܪ ܚܕ ܐܢܫܐ، ܐܢܐ ܨܝܡܢ ܡܢ ܒܣܪܐ ܘܓܘܒܬܐ، ܕܘܢ ܒܐܟܠܐ ܚܘܪܡܐ ܘܓܘܙܐ ܘܛܚܢ ܘܢܦܘܚܬܐ ܘܠܚܡܐ، ܐܝܢܐ ܒܗܝ ܥܕܢܐ ܒܬ ܗܘܐ ܥܒܕܐ ܡܢܕܝܢ̈ܐ ܕܝܢܐ ܕܪܩܘܒܠ ܪܙܝܐ ܕܐܠܗܐ. ܠܐ، ܗܘ ܨܘܡܐ ܒܛܠ ܝܠܗ. ܘܫܒܘܩ ܡܢ ܗܕܟ ܓܪܓ ܝܕܥܚ، ܗܘ ܒܪܢܫܐ ܥܒܕܐ ܝܠܗ ܚܛܝܬܐ ܚܕ ܒܬܪܝ. ܩܡܘ؟ ܣܒܒ ܚܕ، ܥܒܕܐ ܝܠܗ ܚܛܝܬܐ ܟܝܢܝܬܐ ܠܐܠܗܐ. ܕܬܪܝ، ܥܒܕܐ ܝܠܗ ܚܛܝܬܐ ܒܗܝ ܕܡܣܠܘܝܐ ܝܠܗ ܠܨܘܡܐ ܩܕܝܫܐ. ܚܕ نصيحة ܕܒܥܝܢ ܝܗܒܢ ܓܘܗ ܓܘ ܕܗܡܙܡܬܢ، ܩܐ ܟܠ ܟܠܦܬ، ܩܐ ܟܠ ܦܪܨܘܦܐ ܕܐܢ ܫܪܝܪܐܝܬ ܨܝܡܐ ܝܠܗ. ܐܝܡܢ ܕܚܕ ܐܪܚܐ ܐܬܐ ܟܣܠܘܟ ܓܘ ܒܝܬܐ، ܐܘܦ ܐܢ ܠܐ ܝܠܗ ܨܝܡܐ ܗܘ ܦܪܨܘܦܐ، ܠܐ ܢܟܦܬ ܡܢ ܕܗܘ ܦܪܨܘܦܐ، ܩܝܡܬ ܡܬܬ ܩܐܠܗ ܡܐܟܘܠܬܐ ܕܙܡܐ ܫܪܝܬܐ، ܐܝܢܐ ܢܟܘܦ ܡܢ ܐܠܗܐ. ܕܘܙ ܫܡܫܐ. ܐܝ ܒܘܩܪ ܗܘܐ ܠܗ ܚܕ ܦܪܨܘܦܐ، ܩܡ ܒܩܪ ܗܘܐ ܠܝ ܡܢ ܡܕܢܚܐ، ܒܩܘܪܐ ܗܘܐ ܒܕܐܝܐ. ܒܐܡܪܐ ܝܠܗ ܝܥܢܝ ܗܕܝܐ ܐܢܐ ܒܚܫܐ ܝܢܐ ܒܝ ܐܢܫ̈ܐ ܡܬܘܝܐ ܝܢܐ ܩܡܝ ܐܟܠܬܐ ܕܨܘܡܐ، ܐܟܠܬܐ ܕܫܪܝܐ ܝܠܗ، ܓܪܓ ܐܡܪܢ ܠܗܘܢ ܠܐ ܝܘܢ ܨܝܡܐ؟ ܐܡܪܝ ܠܐ. ܐܟܘܠ ܡܢ ܕܗܘ ܡܢܕܝ ܕܝܠܗ ܨܘܡܐ، ܐܢ ܗܘܝܐ، ܐܢ ܝܠܗ ܚܕ ܪܡܫܐ ܒܬ ܐܟܠܬ ܗܘ ܡܢܕܝ ܕܝܠܗ ܨܘܡܐ. ܐܢ ܠܝܬ ܨܘܡܐ، ܗܝ ܥܕܢܐ ܒܫܩܠܬ ܚܕ ܡܢܕܝ ܕܝܠܗ ܦܫܝܛܐ ܒܣ ܚܕ ܠܚܡܐ ܝܗܘܐ ܐܡܪܬ ܘܡܕܥܝܬ ܠܗܘܢ ܐܢܫ̈ܐ إنه ܐܠܗܐ ܩܒܠ ܘܡܙܝܕ ܡܐܟܘܠܬܐ. ܠܐ ܫܟ ܐܚܘܢܢ ܐܘܓܝܢ، ܒܪܢܫܐ ܕܗܘܐ ܨܝܡܐ ܡܢ ܟܠ ܠܒܗ، ܒܗܝܡܢܘܬܐ، ܐܝܡܢ ܕܥܒܪ ܓܘ ܚܕ ܒܝܬܐ، ܐܘܦܢ ܗܘܝ ܡܘܬܒܐ ܪܒܐ ܡܐܟܘܠܝܬ̈ܐ ܕܙܡܐ، ܐܝܢܐ ܐܠܗܐ ܟܐ ܗܝܪ ܩܐ ܕܗܘ ܒܪܢܫܐ ܕܠܐ ܦܐܫ ܡܘܣܠܝܐ ܨܘܡܗ ܕܨܝܡܐ ܝܠܗ ܡܢ ܟܠ ܠܒܗ، ܟܐ ܗܝܪ ܠܗ ܒܟܠܗ ܐܘܪ̈ܚܬܐ ܕܠܐ ܝܕܥܬܐ. ܒܣ ܠܐ ܐܡܪ ܒܪܢܫܐ ܒܢܟܦܢ ܡܢ ܦܠܢ ܦܪܨܘܦܐ، ܝܢ ܐܢܐ ܨܝܡܢ ܡܘܬܒ ܠܗܘܢ ܩܡܝ، ܒܫܬܢ ܣܒܒ ܠܝܬ ܚܕ ܡܢܕܝ ܐܚܪܢܐ. ܐܝܢܐ ܐܝܟ ܕܐܡܝܪܢ، ܐܠܗܐ ܟܐ ܗܝܪ ܩܐ ܒܪܢܫܐ ܕܨܝܡܐ ܝܠܗ ܡܢ ܟܠ ܠܒܗ. ܫܡܫܐ، ܘܠܝܒܝ ܚܕ ܡܢܕܝ ܐܢ ܥܒܪܢ، مثلا ܡܘܬܒ ܠܗܘܢ ܡܢܕܝ ܨܘܡܐ ܘܒܩܘܪܐ ܝܢܐ ܩܡ ܠܐ ܒܐܟܠܬܐ، ܐܡܪܢ ܨܘܡܐ ܝܠܗ. ܩܡܘ؟ ܨܦܝܝ ܝܠܗ. ܠܐ ܝܠܗ، exactly. ܠܐ ܝܠܗ ܩܐ ܫܘܗܪܐ ܕܓܢܘܟ. ܠܐ. ܣܒܒ ܐܢܝ ܠܐ ܦܘܪܡܝܐ ܠܗܘܢ ܠܐ ܒܐܟܠܐ ܣܒܒ ܨܘܡܐ ܝܠܗ. ܐܠܐ ܡܪܥܫܬ ܠܗܘܢ ܐܦ ܬܘܬ ܩܠܐ ܕܡܪܝܐ ܕܡܕܥܬ ܝܠܗ ܨܘܡܐ. ܬܘܬ ܗܘ ܩܠܐ ܕܩܪܐ ܓܘ ܒܪܝܐ ܩܕ ܨܝܡܝ ܘܡܗܕܪܝ ܐܘܪܚܐ ܕܡܪܝܐ ܕܝܠܗ ܥܒܪܐ ܓܘ ܓܘܪ̈ܒܐ، ܕܫܪܐ ܓܘ ܠܒܘ̈ܬܐ. ܘܕܠܐ ܫܟ ܘܐܕܝܘܡ ܒܚܙܝܐ ܝܘܬ، ܝܥܢܝ ܡܢܬܐ ܡܢ ܐܠܗܐ ܓܘ ܕܐܢܐ ܙܒܢ̈ܐ، ܡܐܟܘܠܝܬ̈ܐ ܕܨܘܡܐ ܚܕܟܐ ܦܝܫܐ ܒܘܫ ܦܪܝܥܐ ܝܢܐ ܡܢ ܡܐܟܘܠܝܬ̈ܐ ܕܙܡܐ ܘܕܫܪܝܬܐ. ܕܘܙ ܫܡܫܐ. ܫܡܫܐ، ܡܘܕܝ ܝܠܗ ܚܟܡܬܐ ܓܘ ܨܘܡܐ؟ ܝܥܢܝ ܡܘܕܝ ܝܠܗ ܦܪܡܝܬܐ، ܕܐܟܝ ܐܢܫܐ ܦܪܡܝ ܠܗ ܨܘܡܐ؟ ܚܟܡܬܐ ܕܓܘ ܨܘܡܐ ܒܐܡܪܐ ܝܠܗ ܩܐ ܟܠ ܚܕ ܡܢܢ، ܠܐ ܨܝܡܬ ܡܢ ܡܐܟܘܠܝܬ̈ܐ ܕܒܣܪܐ ܐܢ ܐܢܬ ܒܚܝܐ ܝܘܬ ܓܘ ܚܛܝܬܐ. ܕܬܪܝ، ܚܟܡܬܐ ܕܓܘ ܨܘܡܐ ܒܛܠܒܐ ܝܠܗ ܡܢܢ ܕܠܐ ܝܠܦܚ ܐܚܟܝ ܫܚܠܦܬܐ ܕܡܐܟܘܠܝܬ̈ܐ، ܐܠܐ ܡܫܚܠܦܬܐ ܕܓܢܐ ܠܚܝ̈ܐ ܒܘܫ ܨܦܝܝ. ܝܥܢܝ ܠܐ ܗܘܝܐ ܐܚܟܝ ܫܚܠܦܢ ܡܐܟܘܠܬܐ، ܐܠܐ ܓܪܒ ܡܫܚܠܦ ܓܢܘܟ ܡܢ ܦܘܠܚܢܐ ܕܝܗܘܐ ܕܪܩܘܒܠ ܪܙܝܐ ܕܐܠܗܐ ܠܦܘܠܚܢܐ ܕܡܚܕܝ ܠܐܠܗܐ ܒܬܝܒܘܬܐ. ܕܠܐ ܫܟ ܫܚܠܦܬܐ ܕܥܒܕܐ ܕܡܪܚܘܩܢ ܝܢܐ ܡܢ ܐܠܗܐ. ܚܟܡܬܐ ܕܓܘ ܨܘܡܐ ܒܐܡܪܐ ܝܠܗ ܩܐ ܟܠ ܚܕ ܡܢܢ، ܐܗܐ ܪܒܐ ܐܢܢܩܝܬܐ ܝܠܗ ܦܪ̈ܓܢܢ ܡܘܚܒ̈ܝ، ܡܘܕܝ ܝܠܗ ܝܘܬܪܢܐ ܘܦܝܕܐ ܐܢ ܨܝܡܬ 50 ܝܘܡܢ̈ܐ ܘܐܢܬ ܗܪ ܐܝܟ ܕܝܘܬ؟ ܝܥܢܝ ܠܝܬ ܡܨܝܐ ܕܫܚܠܦܬ ܓܘ ܚܝܘܟ ܘܠܐ ܝܘܬ ܒܩܢܝܐ ܝܣܘܪܐ ܕܥܡ ܐܠܗܐ. ܡܘܕܝ ܝܠܗ ܝܘܬܪܢܐ ܕܡܣܩܘܕܐ ܕܓܢܘܟ، ܡܟܟܘܚܐ ܓܢܘܟ ܒܨܝܡܐ 50 ܝܘܡܢ̈ܐ، ܐܢ ܒܚܙܝܐ ܝܘܬ ܩܕ ܠܐ ܝܘܬ، ܠܐ ܝܠܗ ܗܘܝܘܟ ܝܣܘܪܐ ܥܡ ܐܠܗܐ؟ ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ، ܐܢ ܚܙܐ ܠܘܟ ܚܕ ܝܘܡܐ ܡܢ ܝܘܡܢ̈ܐ ܕܨܘܡܘܟ ܩܡ ܡܚܛܝ ܠܘܟ ܘܐܢܬ ܨܝܡܬ ܡܢ ܟܠ ܠܒܘܟ، ܓܘܪܕ ܠܗ. ܓܘܪܕ ܠܗ ܡܢ ܓܘ ܝܘܡܢ̈ܐ ܕܨܘܡܘܟ، ܩܕ ܠܐ ܥܒܕ ܚܘܙܕܓܐ ܠܝܘܡܢ̈ܐ ܐܚܪ̈ܢܐ. ܓܘܪܕ ܠܗ ܝܥܢܝ ܡܘ؟ ܝܥܢܝ ܡܢܫܝ ܒܣ ܕܗܘ ܝܘܡܐ ܘܡܟܡܠ ܠܗ ܨܘܡܘܟ ܒܘܫ ܒܕܟܝܘܬܐ ܘܩܕܝܫܘܬܐ ܩܕ ܡܢܕܪܫ ܠܐ ܚܛܬ. ܚܟܡܬܐ ܕܓܘ ܨܘܡܐ ܝܠܗ ܩܢܝܬܐ ܕܩܕܝܫܘܬܐ. ܒܨܘܡܐ ܡܨܚ ܩܢܚ ܩܕܝܫܘܬܐ، ܣܒܒ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܕܠܐ ܩܕܝܫܘܬܐ ܒܪܢܫܐ ܠܐ ܡܨܐ ܕܚܙܐ ܠܐܠܗܐ. ܐܡܝܢ، ܐܡܝܢ. ܡܩܕܫܚ ܦܓܪܢ ܘܪܘܚܢ، ܐܝܟ ܕܡܪܝ ܦܘܠܘܣ ܒܛܠܒܐ ܝܠܗ ܒܐܡܪܐ ܗܘܝܬܘܢ ܡܩܘܕܫ̈ܐ ܦܓܪܘܟܘܢ، ܣܓܕܬܘܟܘܢ ܠܐܠܗܐ ܒܗܘܢܘܟܘܢ ܗܘܝܐ ܡܩܘܕܫܬܐ ܒܟܠ ܐܘܪ̈ܚܬܐ. ܫܡܫܐ، ܡܘܕܝ ܝܠܗ ܚܝܠܐ ܕܐܝܬ ܓܘ ܨܘܡܐ؟ ܪܒܐ ܚܝܠ̈ܐ ܚܒܝܫܐ ܝܢܐ ܓܘ ܨܘܡܐ. ܐܝܢܐ ܗܘ ܚܝܠܐ ܒܘܫ ܓܘܪܐ ܕܓܘ ܨܘܡܐ ܝܠܗ ܕܒܝܗ ܡܨܚ ܦܠܛܚ ܠܣܛܢܐ ܡܢ ܓܘ ܒܪܢܫܐ. ܘܐܗܐ ܒܫܟܪܐ ܡܪܢ ܐܡܝܪܐ ܠܗ ܩܐܠܢ ܓܘ ܡܬܝ 17، ܓܪܓܐ ܕ21. يا رب، يا رب، ܐܢ ܒܩܪܚ ܓܢܢ، ܡܘܕܝ ܨܘܡܐ ܝܠܗ ܐܗܐ ܕܡܢܗ ܣܛܢ̈ܐ ܟܐ ܪܓܕܝ ܘܦܠܛܝ؟ هل ܝܠܗ، ܐܢܐ ܒܩܘܪܢ ܩܐ ܦܪ̈ܓܢܢ ܟܠܗ، هل ܝܠܗ ܨܘܡܐ ܕܩܛܥܬܐ ܕܡܢ ܡܐܟܘܠܬܐ؟ ܕܠܐ ܫܟ ܠܐ. ܝܠܗ ܨܘܡܐ ܕܝܣܘܪܐ ܕܥܡ ܐܠܗܐ. ܐܚܟܝ ܠܐ ܝܠܗ ܐܚܟܝ ܐܡܪܚ، ܐܚܪܢܐ ܕܘܢ ܨܝܡܐ ܘܬܚܡܢܬܝ ܟܣ ܐܠܗܐ ܠܝܬ ܠܝ ܟܐ ܐܣܘܪܐ ܒܡܪܝܐ ܐܠܗܐ ܐܢܐ. ܐܝܟ ܡܘܫܠܡܢ̈ܐ ܐܝܟ ܕܐܡܪܚ، ܝܗܘܕܝ̈ܐ ܡܘܫܠܡܢ̈ܐ ܕܠܐ ܫܟ. ܗܘ ܨܘܡܐ ܗܘܝܐ ܝܠܗ باطل. ܐܝܡܢ ܕܟܐ ܚܙܐ ܣܛܢܐ ܕܐܝܬ ܒܐܘܪܚܐ ܕܨܘܡܐ، ܐܝܬ ܝܣܘܪܐ ܒܝܠ ܐܠܗܐ ܘܒܪܢܫܐ، ܟܐ ܪܚܩܢ. ܠܐ ܗܘܝ ܠܗ ܗܘ ܚܝܠܐ ܡܨܝܬܐ ܕܩܪܒܢ ܠܗܘ ܒܪܢܫܐ. ܐܢ ܡܪܢ ܡܘܚܒ̈ܝ ܨܝܡ ܠܗ 40 ܝܘܡܢ̈ܐ ܡܢ ܓܒܢ، ܐܚܢܢ ܕܝܘܚ ܗܘܐ ܚܛܝ̈ܐ ܘܗܘ ܠܐ ܝܗܘܐ ܣܢܝܩܐ ܠܨܘܡܐ. ܒܣ ܟܡܐ ܐܚܢܢ ܓܪܓ ܨܝܡܚ ܠܗ؟ ܐܢ ܬܚܡܢܚ ܒܝܗ، ܡܪܢ ܨܝܡ ܠܗ ܡܢ ܓܒܢ، ܒܣ ܐܚܢܢ ܟܡܐ ܓܪܓ ܨܝܡܚ ܠܗ؟ ܕܘܝܕ ܢܒܝܐ ܕܝܗܘܐ ܓܘܒܝܐ ܕܡܪܝܐ، ܘܦܝܫܐ ܗܘܐ ܩܪܝܐ ܠܒܐ ܕܡܪܝܐ. ܐܢ ܩܪܚ ܓܘ ܡܙܡܘܪܐ 35 ܓܪܓܐ ܕ13، ܒܓܢܗ ܒܐܡܪܐ ܝܠܗ ܢܒܝܐ، ܡܘܠܝܨܐ ܠܝ ܓܢܝ ܒܨܘܡܐ. ܝܥܢܝ ܡܓܘܢܓܪܐ ܠܝ ܓܢܝ ܒܨܘܡܐ. ܡܟܟ ܢܦܫܝ ܒܨܘܡܐ، ܘܗܘܬ ܠܗܘܢ ܠܡܬܠܝ ܘܗܘ. ܡܢܕܪܫ ܓܘ ܡܙܡܘܪܐ ܕ69 ܓܪܓܐ ܕ10 ܒܐܡܪܐ ܝܠܗ، ܒܟܐ ܠܝ ܒܨܘܡܐ ܓܢܝ. ܝܥܢܝ ܨܘܡܐ ܠܐ ܝܠܗ، ܚܕ ܡܢܕܝ ܒܥܝܢ ܡܙܝܕܢ ܕܠܐ ܡܢܫܢ، ܐܢܐ ܫܡܝܥܘܢ ܡܢ ܐܒܗ̈ܬܢ ܕܩܕܡܬܐ ܝܡܪܝ ܗܘܘ، ܐܘܦ ܡܢ ܓܚܟܐ ܘܗܡܙܡܢ̈ܐ ܕܡܣܠܝܬܐ ܘܡܢ joke ܐܡܪܚ ܠܗ نكت، ܟܠ ܗܡܙܡܬܐ ܕܡܝܬܝܐ ܗܘܐ ܒܘܣܡܐ ܩܐ ܓܢܐ، ܟܐ ܩܛܥܝ ܗܘܘ ܐܘܦ ܡܢ ܗܡܙܡܬܐ. ܓܪܓ ܗܘܝܐ ܗܕܟܐ ܫܡܫܐ. ܓܘ ܕܝܘܢ ܕܝܬܒܝ ܗܘܘ ܓܘ ܨܘܡܐ، ܟܠܗ ܗܡܙܡܝܬ̈ܐ ܝܗܘܘ ܗܡܙܡܢ̈ܐ ܒܣܝܡ̈ܐ ܡܢ ܟܬܒܐ ܩܕܝܫܐ. ܠܐ، ܠܝܬ ܗܘܐ joke. ܚܛܪܓܡ ܥܒܕܢܘܟ ܐܢܐ ܫܡܝܥܘܢ ܡܢ ܚܕܟܡܐ ܐܒܗ̈ܬܐ، ܘܒܥܕܢܐ ܕܝܢ ܗܘܐ ܚܝܐ ܒܙܥܘܪܘܬܝ ܓܘ ܥܘܡܪܐ ܕܡܪܬܝ ܡܪܝܡ ܒܓܕܕ. ܐܝܬ ܗܘܐ ܥܕܢܬ̈ܐ ܚܕܟܡܐ ܚܘܪܕܩܢ̈ܐ ܟܐ ܗܘܝ ܗܘܘ ܒܠܝܓܐ ܛܒܘܠܐ، ܝܥܢܝ ܦܫܡܢ ܐܗܐ ܡܪܐ ܝܘܢ، ܩܕ ܫܩܠ ܚܕܐ ܦܪܡܝܬܐ ܐܠܗ، ܐܢܫ̈ܐ ܡܗܘܡܢ̈ܐ. ܐܝܡܢ ܕܟܐ ܛܥܠܝ ܗܘܘ ܛܒܠܝ ܘܬܗܪ ܕܛܒܠܝܬ̈ܐ، ܐܝܡܢ ܕܟܐ ܐܬܝ ܗܘܘ ܨܘܡܐ، ܐܢܝ ܐܒܗ̈ܬܐ ܐܘܦ ܐܢ ܛܒܠܝܬ̈ܐ ܟܐ ܛܫܝ ܗܘܘ ܠܗܘܢ ܩܐ ܗܠ ܦܪܩܬܐ ܕܨܘܡܐ. ܐܝܡܢ ܒܠܝܓܝ ܗܘܘ ܓܢܝܗܝ ܒܟܬܒܐ ܩܕܝܫܐ ܒܗܡܙܡܢ̈ܐ ܒܣܝܡ̈ܐ. ܗܕܟܐ ܨܘܡܐ ܟܐ ܡܥܒܪܝ ܗܘܘ ܠܗ. ܓܘ ܚܕ ܡܢ ܚܩܝܬ̈ܐ ܕܐܒܗ̈ܬܐ ܕܕܝܪ̈ܝܐ ܒܐܡܪܐ ܝܠܗ، ܗܠܒܬ ܠܝܬ ܗܘܐ ܣܘܪܓܕܐ ܗܝܓܗ. ܒܐܡܪܐ ܗܡܫܐ ܩܐ ܫܘܪܝܐ ܕܨܘܡܐ ܟܐ ܫܕܪܝ ܗܘܘ ܚܕ ܕܝܪܝܐ ܦܠܛ ܗܘܐ، ܟܐ ܕܪܝ ܗܘܘ ܩܠܐ ܓܘ ܛܘܪ̈ܢܐ، ܨܘܡܐ ܩܘܕܡܐ ܨܘܡܐ ܝܠܗ، ܩܪܒܘܢܐ ܝܠܗ ܨܘܡܐ. ܩܕ ܕܝܪ̈ܝܐ ܝܕܥܝ ܗܘܘ ܨܘܡܐ ܩܘܪܒܢܐ ܝܢ ܐܢܫ̈ܐ ܫܡܥܝ ܗܘܘ. ܚܕ ܡܢ ܕܝܪ̈ܝܐ ܕܝܗܘܐ ܥܒܝܪܐ ܒܫܢ̈ܐ، ܚܝܘܗ ܚܝܘܬܗ ܟܠܗ ܓܘ ܕܝܪܐ، ܫܡܥ ܠܗ ܐܗܐ ܩܠܐ ܦܠܛ ܠܗ. ܕܒܩ ܠܗ ܩܐ ܕܗܘ ܕܝܪܝܐ ܕܝܗܘܐ ܡܩܘܘܚܐ، ܐܡܝܪܗ ܒܪܘܢܝ، ܡܘܕܝ ܨܘܡܐ ܝܠܗ ܐܗܐ ܕܝܬ ܐܢܬ ܡܩܘܘܚܐ ܒܣܗ؟ ܚܙ ܠܝܢ ܫܡܝܥܐ ܒܣܗ. ܠܝܢ ܫܡܝܥܐ ܒܣܗ. ܐܡܝܪܗ ܣܒܒ ܐܢܐ ܟܠܗ ܕܚܝܝ ܡܘܪܘܢ ܓܘ ܨܘܡܐ. ܠܝܢ ܒܝܕܥܝܐ ܡܘܕܝ ܨܘܡܐ ܝܠܗ ܐܗܐ. ܚܝܘܬܝ ܡܘܪܘܢ ܟܠܗ ܓܘ ܨܘܡܐ. ܡܘܚܒ̈ܝ، ܨܘܡܐ ܐܡܝܪܢ ܐܚܢܢ ܒܫܘܪܝܐ ܝܠܗ ܩܢܝܬܐ ܕܒܘܪܟܬܐ ܡܢ ܟܦܢܐ، ܡܢ ܡܣܝܒܪܢܘܬܐ. ܘܠܐ ܡܢܫܚ، ܡܪܢ ܝܗܒܠܗ ܛܘܒܐ ܩܐ ܐܗܘܠ ܕܟܦܢܐ. ܐܝܡܢ ܕܐܡܝܪܗ ܛܘܒܐ ܠܐܢܝ ܕܟܦܢܝ ܐܕܝܐ ܣܒܒ ܒܬ ܣܒܥܝ. ܐܢܝ ܕܟܦܢܝ ܒܘܬ ܚܘܒܐ ܕܐܠܗܐ. ܟܦܢܝ ܒܘܬ ܚܛܪ ܕܗܡܙܡܢ ܕܐܠܗܐ. ܟܦܢܝ ܣܒܒ ܡܪܢ ܒܩܝܕܐ ܠܗ. ܠܐ ܫܟ. ܟܦܢܝ ܒܘܬ ܦܘܠܚܢ̈ܐ ܛܒ̈ܐ، ܒܘܬ ܚܛܪ ܪܙܝܐ ܕܐܠܗܐ. ܐܡܝܢ. ܒܚܘܬܡܐ ܚܕܐ ܗܡܙܡܬܐ ܪܒܐ ܫܦܝܪܬܐ ܝܠܗ ܒܥܝܢ ܐܡܪܢܗ. ܐܢ ܟܦܢܐ ܕܠܥܙܪ ܡܣܟܢܐ ܩܡ ܡܬܒ ܠܗ ܓܘ ܚܦܩܐ ܕܐܒܪܗܡ، ܐܦܢ ܠܐ ܝܗܘܐ ܒܪܙܝܐ ܕܓܢܗ، ܟܡܐ ܒܘܫ ܙܘܕܐ ܒܬ ܩܒܠ ܛܒܬ̈ܐ ܓܘ ܫܡܝܐ ܗܘ ܕܟܦܢ ܒܪܙܝܐ ܕܓܢܗ. ܐܡܝܢ. ܫܡܫܐ، ܚܕ ܡܢܕܝ ܒܕܐܝܐ ܕܟܦܢܐ ܘܦܘܠܚܢ̈ܐ ܥܕܢܐ ܕܨܘܡܐ. ܝܥܢܝ، ܠܐ ܒܥܝܚ ܥܒܪܚ ܓܘ detail، ܒܣ ܓܪܓ ܚܕ ܚܕ ܓܗܐ ܩܐ ܡܪܫܬܐ ܝܠܗ. ܝܥܢܝ، ܥܕܢܐ ܕܨܘܡܐ ܠܐ ܗܘܝܐ ܐܢܐ ܕܘܢ ܨܝܡܐ، ܐܝܢܐ ܫܒܬܐ ܒܠܝܠܐ ܒܬ ܗܘܢ ܓܘ ܕܘܟܢܐ ܕܩܘܡܪ. ܠܐ. ܡܟܬܘܝܐ ܬܘܬܐ ܠܡܫܝܢܐ ܐܝܟ ܕܗܘܩܝ ܠܗܘܢ، ܘܒܛܠܒܐ ܐܢ ܐܝܬܠܗܘܢ veggie burger ܬܡܐ، ܝܢ ܒܛܠܒܐ ܐܝܬܠܗܘܢ chips and Diet Coke، ܡܢܕܝ ܕܨܘܡܐ ܒܛܠܒܐ، ܩܡܘ ܕܒܐܟܠܐ ܐܢܐ ܡܢܕܝ ܒܕܐ، ܗܐ ܐܚܪ ܐܢܐ ܕܘܢ ܨܘܡܐ، ܐܝܢܐ ܐܢ ܕܘܠܗ ܬܘܬܐ ܠܕܐܢ ܡܫܝܢܐ ܕܣܚܬܐ ܕܨܢܡܐ ܕܝܗ ܕܩܘܡܪ، ܕܐܝ ܕܐܟܝ، ܘܒܫܡܐ ܨܝܡܬܐ ܝܠܗ. ܨܘܡܐ ܕܥܠܕܝܬܐ. ܝܥܢܝ ܐܢܐ ܨܝܡܐ ܝܘܢ ܒܬ ܐܙܠܢ ܛܠܢ ܓܘ casino ܒܠܟܐ ܕܩܪܡܢ ܣܒܒ ܨܝܡܐ. ܠܐ، ܐܝܐ ܝܠܗ ܫܡܫܐ ܕܐܝܟܐ. ܝܢ ܥܕܢܐ ܕܨܘܡܐ ܫܡܫܐ ܒܚܙܝܐ ܚܕܟܡܐ ܡܢ ܦܪ̈ܨܘܦܐ ܟܐ ܡܬܝ ܦܝܟ ܥܕܢܐ ܕܨܘܡܐ. ܝܥܢܝ ܐܢܐ ܨܝܡܢ ܨܘܡܐ ܕܚܡܫܝ، ܐܬܐ ܠܝ ܝܘܡܐ ܕܫܒܬܐ، ܡܬܢ ܐܪܓܝܠܐ ܕܝܗ، ܡܬܢ ܦܝܟ ܡܢܗ ܒܫܡ ܙܡܪ̈ܝܬܐ، ولا كأنه ܝܠܗ ܨܘܡܐ ܡܪܢܝܐ ܘܥܒܪܚ ܓܘ ܚܫܐ ܕܡܪܢ. ܕܐܝ ܕܐܟܝ، ܐܘܦ ܐܝܐ ܚܕ ܡܢܕܝ ܪܒܐ ܓܠܛܐ ܝܠܗ. ܘܦܘܠܚܢ̈ܐ ܐܚܪ̈ܢܐ ܕܦܝܫܐ ܝܢܐ ܦܠܝܚܐ، ܝܢ ܡܚܝܬܐ drugs. ܐܝܟ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܪܒܐ ܚܣܪ ܪܒܐ ܡܢ ܓܗܝܠܐ ܕܝܢ. ܪܒܐ ܚܣܪܢ. ܡܢ ܒܬܪ drugs ܘܡܢ ܒܬܪ addiction ܕܚܒܝܪܐ ܓܘܗ، ܘܥܠܬܐ ܕܦܫܡܬܐ ܝܠܗ ܕܐܝܟ ܡܛܝܐ ܠܗܕܟܐ ܝܘܡܐ، ܟܐ ܨܠܚ ܘܟܐ ܛܒܚ ܐܚܢܢ ܒܬܪ ܕܐܢܝ ܓܢܬ̈ܐ ܕܝܢܐ ܬܠܝܩܐ، ܘܐܚܢܘܟܘܢ ܝܕܥܝܬܘܢ ܫܡܫܐ ܒܠܐ ܕܝܬܘܢ ܠܐܟܐ ܓܘ Saint Peter subcommittee ܠܐܟܐ ܟܣܠܢ، ܐܚܢܢ ܥܒܕܚ retreat ܩܐ ܕܐܗܐ ܡܢܕܝ، ܒܣ ܠܐ ܝܗܘܐ ܗܠܒܬ subject، ܒܣ ܩܕ ܡܕܥܚ ܗܘܐ ܐܢܝ ܦܘܠܚܢ̈ܐ ܥܕܢܐ ܕܨܘܡܐ ܝܠܗ ܗܝ ܦܪܣܬ ܕܟܠܚ. ܗܕܝܐ ܒܬ ܐܡܪܝ ܨܘܡܐ، okay. ܐܝܓܗ ܕܝܬ ܒܚܫܐ ܟܣ ܕܘܟܬܘܪ ܒܥܝܬ ܥܒܕܬ ܚܕ CT scan ܝܢ ܚܕ scan ܒܥܝܬ ܥܒܕܬ. ܡܢܕܝ ܩܕܡܝܐ ܒܬ ܐܡܪܚ ܓܪܓ ܨܝܡܬ. ܩܡܘ؟ ܩܕ ܚܙܐ ܡܘܕܝ ܓܘ ܦܓܪܘܟ. ܨܘܡܐ ܝܠܗ exactly the same thing. ܨܝܡܬ، ܦܓܪܘܟ ܒܙܒܢ ܗܝ ܥܕܢܐ ܦܠܛܝ ܚܠܛܐ ܕܝܘܟ ܠܦܬܐ. ܩܡܘ؟ ܒܫܪܬ ܦܠܚܐ ܠܗ. ܡܪܝܐ ܐܠܗܐ ܦܠܛ ܠܗ، ܒܚܙܬ ܟܪܒܘܟ ܒܫܪܬ ܒܟܪܒܐ، ܠܐ ܝܕܥܬ ܩܡܘ ܕܟܪܝܒܐ، ܩܕ ܝܕܥܬ ܕܝܘܬ ܗܘܐ ܐܣܝܪܐ ܒܡܐܟܘܠܬܐ. ܐܝܢܐ ܠܐ ܝܘܬ ܡܨܝܐ ܒܐܟܠܐ ܗܕܝܐ، ܒܟܪܒܐ ܝܘܬ، ܘܝܬ ܪܒܐ aggressive، ܝܥܢܝ scientists, they prove that، ܫܡܫܐ، ܐܡܪܐ ܒܥܕܢܐ ܕܟܦܢܐ، in normally، ܟܪܒ ܒܪܢܫܐ، ܝܗܘܐ ܣܩܝܕܐ، ܝܗܘܐ ܟܪܝܒܐ، ܘܐܝܐ ܡܙܒܛܐ that we are addicted to food. We abuse food، ܐܝܟ ܕܐܡܪܚ، ܡܐܟܘܠܬܐ. ܚܪܬܐ ܐܝܬܠܢ ܒܥܕܢܐ ܕܨܘܡܐ، ܒܥܕܢܐ ܕܨܘܡܐ ܕܩܛܥܝ ܐܬ ܡܢ ܡܐܟܘܠܬܐ، ܫܒܘܩ ܡܢ ܕܐܢܝ ܕܐܟܠܝ ܡܢܕܝܢ̈ܐ ܕܨܘܡܐ ܕܠܐ ܩܛܥܝ، ܣܒܒ ܨܘܡܐ ܝܠܗ ܬܪܝ ܩܕ ܫܡܫܐ ܚܪܬܐ ܐܝܐ ܒܚܝܠܐ ܕܐܠܗܐ ܒܬ ܢܒܝ ܠܗ ܒܗܡܙܡܚ ܒܣ ܕܐܟܝ ܐܢܫ̈ܐ ܩܛܥܝ ܡܢ ܨܘܡܐ، ܘܨܘܡܐ ܓܘ ܥܕܬܐ ܕܡܕܢܚܐ exactly ܕܐܟܝ ܨܝܡܝ ܗܘܘ ܠܗ. ܚܕ ܡܢܕܝ ܟܪܝܐ ܫܡܫܐ ܗܡܙܡܚ ܒܣ ܗܕܝܐ ܣܒܒ ܥܒܪܚ ܓܘ ܨܘܡܐ. ܩܛܥܬܐ ܝܗܘܐ ܡܢ ܡܐܟܘܠܬܐ ܗܠ ܣܥܬ 5، ܐܚܢܢ ܓܘ ܩܢܘܢ ܕܝܪܝܐ ܗܠ ܣܥܬ، ܡܒܝܬܐ ܡܢ ܗܝܟ ܡܢܕܝ ܠܐ ܐܟܠ ܗܘܐ ܗܠ ܒܬܪ ܨܠܘܬ ܪܡܫܐ. ܓܘ ܩܢܘܢ ܕܝܪܝܐ ܗܠ ܣܥܬ 3، ܠܐ ܝܠܗ ܗܠ ܣܥܬ 12 ܐܝܟ ܕܚܕܟܡܐ ܝܐܡܪܝ. ܗܠ ܣܥܬ 12 ܐܚܟܝ ܝܘܡܐ ܕܫܒܬܐ ܝܗܘܐ. ܢܘܪܐ ܣܢܕܘܩܐ ܡܪܝ ܝܘܣܦ ܨܝܡܐ ܗܘܐ ܠܗ ܐܚܟܝ ܝܘܡܐ ܕܫܒܬܐ ܫܪܐ ܗܘܐ ܠܗ ܩܐ ܣܥܬ 12، ܐܘܦ ܐܢܝ ܫܪܐ ܗܘܐ ܡܐܟܘܠܬܐ ܕܨܘܡܐ. ܘܐܝܟ ܚܪܬܐ ܝܐ ܒܛܘܪܚ ܓܘ ܫܡܫܐ. ܐܝܢܐ ܟܠ ܚܕ ܚܡܨܝܬܐ ܐܚܘܢܘ̈ܬܝ. ܝܥܢܝ ܠܐ ܡܐ، ܘܡܢ ܩܕܡ ܕܫܪܬ ܠܗ ܨܘܡܘܟ، ܛܠܘܒ ܡܢ ܡܪܝܐ ܐܠܗܐ ܕܝܗܒܠ ܠܘܟ ܚܝܠܐ، ܗܝ ܪܘܚܐ ܕܩܘܕܫܐ ܒܛܥܢܐ ܠܘܟ ܕܡܟܡܠܬ، ܣܒܒ ܐܘܦ ܗܘ ܨܘܡܐ ܕܒܨܝܡܐ ܠܐ ܒܥܝܬ ܗܘܐ ܐܝܟ ܪܙܝܘܬܘܟ، ܒܥܝܬ ܗܘܐ ܐܝܟ ܪܙܝܘܬܐ ܕܡܪܝܐ. ܕܗܘ ܕܝܗܒܠ ܠܘܟ ܚܝܠܐ، ܒܝܗܒܠ ܠܘܟ ܥܩܠܕܪܘܬܐ، ܡܣܬܒܪܢܘܬܐ، ܐܝܟ ܕܐܡܪܘܟ ܫܡܫܐ، ܕܗܘܐ ܐܢܫܐ patient، ܨܒܘܪܐ ܠܡܢܕܝܢ̈ܐ ܕܝܠܗ ܥܒܪܐ ܓܘܗ. ܕܘܙ. ܚܕ ܡܢܕܝ ܐܚܪܢܐ ܡܢ ܩܕܡ ܚܬܡܚ ܠܕܐܗܐ ܚܘܪܙܐ ܐܚܘܢܢ ܐܘܓܝܢ، ܒܥܝܢ ܡܕܟܪܢ ܐܕܝܘܡ ܝܘܡܐ ܕܥܪܘܒܬܐ ܝܗܘܐ ܥܪܘܒܬܐ ܕܥܢܝܕ̈ܐ. ܐܡܝܢ. ܩܡܘܕܝ ܐܒܗ̈ܬܐ ܥܪܘܒܬܐ ܕܥܢܝܕ̈ܐ ܡܘܬܒܐ ܠܗܘܢ ܥܪܘܒܬܐ ܐܚܪܝܬܐ ܕܡܩܕܡ ܨܘܡܐ ܪܒܐ. ܝܥܢܝ ܬܠܬܐ ܝܘܡܢ̈ܐ ܡܩܕܡ ܨܘܡܐ ܪܒܐ. ܡܘܕܝ ܗܘܐ ܢܝܫܐ ܪܘܚܢܝܐ ܕܐܒܗ̈ܬܐ؟ ܐܢܢܩܝܬܐ ܝܠܗ ܕܡܕܟܪܚ ܠܗ ܩܕ ܝܕܥܝ ܠܗ. ܩܐ ܡܕܥܢܘܬܐ. ܕܠܐ ܫܟ ܐܕܝܘܡ ܥܪܘܒܬܐ ܕܥܢܝܕ̈ܐ ܟܐ ܦܐܫ ܡܘܩܪܒܐ ܪܙܐ ܕܕܒܚܬܐ ܕܦܓܪܐ ܘܕܡܐ ܕܡܪܢ ܥܠ ܪ̈ܘܚܬܐ ܕܟܠܗ ܥܢܝܕ̈ܐ. ܗܝܓܗ ܟܗܢܐ ܥܡ ܫܡܫ̈ܐ ܥܡ ܒܢܘܢ̈ܐ ܕܥܕܬܐ ܝܣܩܝ ܠܒܝܬ ܩܒܘܪ̈ܬܐ، ܟܐ ܡܬܢܬܢܝ ܠܒܝܬ ܩܒܘܪ̈ܬܐ ܘܬܡܐ ܟܐ ܦܝܫܝ ܡܘܩܪܒܐ ܡܕܪܫܐ ܥܠ ܟܠ ܬܓܡ̈ܐ. ܡܘܕܝ ܝܠܗ ܢܝܫܐ ܕܥܕܬܐ ܕܐܗܐ ܙܘܝܚܐ ܥܒܕܐ ܝܢܐ ܒܕܐܗܐ ܝܘܡܐ ܕܥܪܘܒܬܐ ܡܢ ܩܕܡ ܨܘܡܐ؟ ܚܕ ܡܢ ܐܒܗ̈ܬܐ ܒܐܡܪܐ ܝܠܗ، ܟܠ ܫܒܘܥܐ ܚܘܕܪܢܝܐ ܕܓܘ ܣܘܪܓܕܐ ܠܐ ܝܠܗ ܚܕ ܕܟܪܐ ܥܕܬܐ ܥܒܕܐ ܠܗ، ܐܠܐ ܫܪܝܪܐܝܬ ܟܐ ܚܝܐ ܓܘܗ ܐܝܟ ܕܚܝܐ ܠܗ ܡܪܢ ܓܘ ܕܐܢܝ ܫܒܘܥ̈ܐ ܘܐܝܟ ܕܚܝܐ ܠܗ ܥܕܬܐ ܒܥܕܢܐ ܕܫܠܝܚ̈ܐ ܓܘ ܕܐܢܝ ܫܒܘܥ̈ܐ. ܝܥܢܝ ܐܢܐ ܠܐ ܝܢܐ ܕܟܪܐ، ܐܢܐ ܫܪܝܪܐܝܬ ܚܝܚ ܠܗ. ܡܥܒܘܪܐ ܝܠܗ ܥܕܬܐ ܐܢܫ̈ܐ ܡܗܘܡܢ̈ܐ ܩܕ ܚܝܝ ܠܗ ܚܝܘܬܐ ܕܡܫܝܚܐ. ܕܘܙ. ܐܝܟ ܕܝܗܘܐ ܒܚܝܐ ܥܠ ܐܪܥܐ. ܕܘܙ. ܐܝܟ ܕܝܘܚ ܒܚܙܝܐ. So ܐܝܡܢ ܕܥܕܬܐ ܥܒܕܐ ܝܠܗ ܕܘܟܪܢܐ ܩܐ ܥܢܝܕ̈ܐ، ܡܫܚܘܕܐ ܝܠܗ ܩܐ ܕܐܢܝ ܥܢܝܕ̈ܐ ܩܕ ܡܪܢ ܒܬ ܨܐܡ ܘܒܬ ܓܠܒ ܠܣܛܢܐ ܘܚܝܠܘ̈ܬܗ ܓܘ ܨܘܡܐ، ܩܕ ܦܝܫܝ ܫܪܝܐ ܐܢܝ ܕܚܒܝܫܐ ܝܢܐ. ܗܝ ܕܬܪܝ، ܗܝܓܗ ܝܘܡܐ ܬܪܝܢܐ ܕܩܝܡܬܐ، ܝܥܢܝ ܝܘܡܐ ܕܓܝܣܐ، ܡܢܕܪܫ ܟܗܢܐ ܥܡ ܫܡܫ̈ܐ ܒܢܘܢ̈ܐ ܕܥܕܬܐ ܝܣܩܝ ܠܒܝܬ ܩܒܘܪ̈ܬܐ، ܡܬܢܬܢܝ ܘܡܩܪܒܝ ܡܕܪܫܐ، ܘܬܡܐ ܝܠܗ ܡܫܚܕܬܐ ܩܐ ܕܐܢܝ ܥܢܝܕ̈ܐ ܕܡܪܢ ܩܝܡ ܠܗ ܘܒܬ ܡܩܝܡ ܠܘܟܘܢ ܥܡܗ ܓܘ ܩܝܡܬܐ ܓܘܢܝܬܐ. ܐܢܝ ܕܝܢܐ ܕܡܝܟ̈ܐ. ܐܢܝ ܕܝܢܐ ܕܡܝܟ̈ܐ، ܒܬ ܡܩܝܡ ܠܘܟܘܢ ܥܡܗ ܓܘ ܩܝܡܬܐ ܓܘܢܝܬܐ. ܐܗܐ ܝܠܗ ܐܣܘܪܐ ܕܐܕܝܘܡ ܝܠܗ ܥܪܘܒܬܐ ܕܥܢܝܕ̈ܐ ܒܨܘܡܐ، ܩܡܘ ܡܘܬܒܬܐ ܝܠܗ ܬܠܬܐ ܝܘܡܢ̈ܐ ܡܩܕܡ ܨܘܡܐ. ܫܡܫܐ، ܒܠܟܐ ܚܕ ܒܩܪ ܕܐܡܪ ܐܝܓܗ ܡܪܢ ܒܓܢܗ ܠܐ ܝܠܗ ܥܒܝܕܐ ܕܘܟܪܢܐ ܕܥܢܝܕ̈ܐ. Actually ܡܪܢ ܦܩܝܕ ܠܗ ܕܦܐܫ ܥܒܝܕܐ ܕܘܟܪܢܐ ܕܥܢܝܕ̈ܐ ܗܠ ܥܢܝܕܐ ܚܝܐ ܗܘܐ. ܡܪܝܡ ܡܓܕܠܝܬܐ ܐܝܓܗ ܕܐܬܐ ܠܗ ܡܘܫܦܚ ܠܗ ܡܫܚܐ ܘܒܟܐ ܠܗ، ܥܒܝܕ ܠܗ ܡܪܢ ܕܟܪܐ ܕܝܗ ܐܝܢ ܗܠ ܚܪܬܐ. ܐܡܝܪܗ ܦܐܫ ܕܟܝܪܐ ܫܡܗ. ܦܐܫ ܕܟܝܪܐ ܫܡܗ ܟܠ ܓܗܐ. ܦܐܫ ܩܪܝܐ ܐܘܢܓܠܝܘܢ ܕܝܗ. ܩܡ ܥܒܕ ܠܗ ܒܪܒܪ ܡܢ ܗܡܙܡܢ ܕܝܗ. ܩܡܘ ܐܡܪܐ؟ ܣܒܒ ܦܘܠܚܢܐ ܛܒܐ ܦܠܚ ܠܗ ܒܝܗ. ܡܪܝܐ ܐܠܗܐ ܡܘܕܟܪܗ ܒܚܝܠܐ ܕܪܘܚܐ ܕܩܘܕܫܐ ܠܟܠ ܫܡܢ̈ܐ ܕܐܒܗ̈ܬܐ ܝܗܘܐ ܓܘ ܥܬܝܩܬܐ. ܫܪܝ ܡܢ ܐܕܡ، ܐܚܢܘܟ، ܐܢܘܫ ܝܗܘܐ. ܩܡܘ؟ ܐܡܪܐ ܐܚܢܘܟ ܝܗܘܐ ܚܕ ܐܢܫܐ ܓܘܓ ܠܗ ܥܡ ܐܠܗܐ ܘܦܝܫ ܠܗ ܡܘܣܩܐ ܡܢ ܩܕܝܫܘܬܗ ܘܡܢ ܕܟܝܘܬܗ. ܢܘܚ ܩܡܘ ܩܡ ܡܕܟܪܗ؟ ܡܢ ܕܝܗܘܐ، ܩܡܘ ܡܪܝܐ ܐܠܗܐ ܡܘܕܟܪܗ ܠܒܝܫ̈ܐ ܘܚܙܐ ܠܢ ܘܡܘܚܙܐ ܠܗ ܕܝܘܢ ܕܒܝܫ̈ܐ ܡܘ ܒܬ ܗܘܝܐ؟ ܐܡܪܐ ܕܘܟܪܢܗ ܒܬ ܫܐܦ ܗܠ ܐܒܕ. ܐܝܢܐ ܕܘܟܪܢܐ ܕܙܕܝܩܐ ܦܐܫ ܠܥܠܡ. ܦܐܫ ܠܥܠܡ. ܡܘܕܟܪܗ ܫܡܢ̈ܐ ܕܕܘܝܕ، ܡܘܕܟܪܗ ܫܡܢ̈ܐ ܕܚܙܩܝܐܝܠ، ܡܘܕܟܪܗ ܫܡܢ̈ܐ ܕܪܒܐ ܡܢ ܩܕܝܫ̈ܐ. ܘܗܠ ܐܕܝܘܡ ܝܘܡܐ. ܘܗܠ ܐܕܝܘܡ ܝܘܡܐ ܓܘ ܪܙܐ، ܟܠ ܥܕܢܐ ܕܦܐܫ ܡܘܩܪܒܐ ܪܙܐ ܝܐܡܪܚ ܠܘܬܟ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܣܪܝܠ. ܐܒܪܗܡ ܘܐܝܣܚܩ ܘܝܣܪܝܠ ܡܢ ܩܕܡ ܡܫܝܚܐ ܦܪܝܫܐ ܝܢܐ، ܡܘܢܝܚܐ ܝܢܐ. ܐܝܢܐ ܐܡܪܐ ܝܠܗ ܐܠܗܐ ܝܠܗ ܐܠܗܐ ܕܚܝ̈ܐ ܘܕܠܐ ܡܝ̈ܬܐ. ܟܠ ܐܢܫܐ ܡܗܘܡܢܐ ܐܝܡܢ ܕܡܫܢܐ ܚܝܐ ܝܠܗ، ܠܐ ܝܠܗ ܡܝܬܐ. ܦܓܪܐ ܒܫܪܐ ܝܠܗ ܕܥܪ ܡܢ ܥܦܪܐ ܠܥܦܪܐ ܒܕ ܕܥܪ. ܐܚܢܢ ܝܕܥܚ، ܡܪܢ ܠܐ ܩܪܐ ܠܗ ܩܐ ܐܢܫ̈ܐ ܕܝܢܐ ܡܝ̈ܬܐ ܡܝ̈ܬܐ. ܐܡܝܪܗ ܠܥܙܪ ܡܘܚܒܝ ܕܡܝܟܐ ܝܠܗ. ܚܪܬܐ ܬܠܡܝ̈ܕܐ ܠܐ ܦܘܪܡܝ ܠܗ، ܐܕܝܘܡ ܝܘܡܐ ܐܝܬܠܢ ܚܕܟܡܐ ܫܘܬܦܘܝܬ̈ܐ ܕܠܐ ܒܥܝ ܦܪܡܝ ܠܗ ܐܝܐ. ܐܡܪܐ ܠܐ، ܡܝܬܐ ܝܠܗ ܐܘܐ. Okay. ܩܐ ܬܠܝܬܐ 12 ܫܢ̈ܐ ܡܘ ܩܡ ܩܪܝ ܠܗ؟ ܐܡܝܪܗ ܕܡܝܟܬܐ ܝܠܗ، ܫܚܝܟ ܠܗ ܒܝܗ. ܐܝܟ ܐܕܝܘܡ ܝܘܡܐ ܐܡܪܚ ܝܐܒܐ ܐܢܝ ܐܢܫ̈ܐ ܕܡܝܟܐ ܝܢܐ، ܐܘܢܓܠܝ̈ܐ ܘܦܪܣܒܝܬܪܝ̈ܐ ܓܚܟܝ ܒܝܢ. ܝܐܡܪܝ ܢܘ ܐܢܝ ܡܝܬܐ ܝܢܐ. Okay، ܐܢ ܐܢܬ ܒܥܝܬ ܩܪܬ ܩܐ ܓܘܫܡܐ ܕܡܫܝܚܐ ܡܝܬܐ، ܐܢܬ ܒܡܫܝܚܐ ܠܐ ܝܘܬ ܗܘܡܢܐ. ܐܢܝ ܟܐ ܩܪܝ ܡܝܬܐ ܘܗܡܢܝ ܒܐܗܐ ܣܒܒ ܐܢܝ ܒܓܢܝܗܝ ܡܝܬܐ ܝܢܐ، ܠܝܬ ܠܗܘܢ ܗܝܡܢܘܬܐ ܒܩܝܡܬܐ. Exactly. ܗܝܡܢܘܬܐ ܡܝܬܐ ܝܠܗ ܐܘ ܕܗܡܙܡܬܐ. ܕܐܟܝ ܐܚܢܢ ܟܐ ܗܡܢܚ ܕܐܟܝ ܕܐܠܗܐ ܡܢ ܥܦܪܐ ܓܒܝܠ ܠܗ ܠܒܪܢܫܐ، ܗܕܟ ܗܘ ܒܪܢܫܐ ܒܬ ܡܩܝܡ ܠܗ ܒܟܠ ܗܣܢܝܘܬܐ. ܕܐܟܝ ܕܓܒܝܠ ܠܗ ܠܒܪܢܫܐ ܗܕܟ ܒܬ ܓܒܠ ܠܗ ܓܗܐ ܬܪܝ، ܒܬ ܡܩܝܡ ܠܗ ܒܦܘܩܕܢܐ ܕܡܢ ܦܘܡܗ. ܗܘ ܦܘܩܕܢܐ ܕܡܢ ܦܘܡܗ ܩܕܝܫܐ ܒܪܐ ܠܗ ܠܫܡܝܐ ܘܐܪܥܐ ܘܝܡܬ̈ܐ ܘܢܘܢ̈ܐ ܕܓܘ ܝܡܐ ܘܒܪܢܫܐ ܘܫܡܫܐ ܘܣܗܪܐ ܘܟܘܟܒ̈ܐ، ܠܐ ܝܠܗ ܥܣܩܐ ܩܐܠܗ ܩܕ ܡܢܕܪܫ ܗܘ ܒܪܢܫܐ ܡܩܝܡ ܠܗ. ܕܘܙ، ܕܘܙ. ܗܠ ܐܟܐ ܐܚܘܢܘ̈ܬܢ ܡܘܚܒ̈ܐ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܚܘܪܙܐ، ܒܗܝܒܝ ܝܘܚ ܫܩܠ ܠܘܟܘܢ ܚܕ ܝܘܬܪܢܐ، ܫܦܝܪܐ ܡܢܗ ܩܐ ܚܝܘܬܘܟܘܢ ܪܘܚܢܝܬܐ. ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܚܠܩܬܐ ܕܬܪܝ ܘܬܠܬܐ، ܐܘܦ ܐܝ ܒܬ ܗܘܝܐ ܥܠ ܨܘܡܐ، ܒܢܣܒܬ ܕܨܘܡܐ، ܕܝܠܦܚ ܐܘܪܚܐ ܕܨܘܡܐ ܓܘ ܥܕܬܐ ܡܢ ܡܪܢ، ܒܝܠܦܚ ܠܗܘܢ ܡܢ ܬܠܡܝ̈ܕܐ ܘܡܢ ܢܒܝ̈ܐ ܐܢܝ ܕܨܡ ܠܗܘܢ. ܘܐܢ ܐܝܬܠܘܟܘܢ ܒܘܩܪ̈ܐ ܡܨܝܬܘܢ ܟܬܒܝܬܘܢ ܠܢ، ܘܡܫܡܫܢܐ ܡܘܚܒܐ ܝܘܣܦ ܗܘ ܡܓܘܒ ܠܗ ܩܐܠܘܟܘܢ ܒܚܝܠܐ ܘܥܩܠܕܪܘܬܐ ܕܡܪܝܐ ܐܠܗܐ ܝܗܒܠܗ ܠܗ ܩܐܠܢ ܕܡܟܡܠܚ ܠܗ. ܒܛܠܒܐ ܝܘܚ ܡܢܘܟܘܢ ܨܠܝܬܘܢ ܒܘܬ ܚܛܪܢ، ܘܬܟܪܝܬܘܢ ܠܢ ܓܘ ܨܠܘܬܘܟܘܢ، ܘܡܪܢ ܩܒܠ ܨܘܡܘܟܘܢ ܨܠܘܬܘܟܘܢ. ܘܒܫܒܩܢ ܗܡܙܡܬܐ ܐܚܪܝܬܐ ܡܢ ܫܡܫܐ، ܒܥܝ ܐܡܪ ܚܕ ܡܢܕܝ ܐܘܦ ܐܡܪ. ܦܪ̈ܓܢܢ ܡܘܚܒ̈ܐ، ܐܚܘܢܢ ܐܘܓܝܢ، ܚܘܪܙܐ ܕܒܐܬܝܐ ܝܠܗ، ܒܚܝܠܐ ܕܐܠܗܐ ܒܬ ܗܡܙܡܚ ܡܢܕܪܫ ܒܘܬ ܨܘܡܐ، ܡܘܕܝ ܝܠܗ ܥܠܬܐ، ܣܒܒ ܡܪܢ ܩܡܘ ܨܡ ܠܗ 40 ܝܘܡܢ̈ܐ، ܩܡܘ ܠܐ ܨܡ ܠܗ 30، 10، 50، 100، ܩܡܘܕܝ 40؟ ܘܩܡܘܕܝ ܐܚܢܢ ܒܨܝܡܚ 50 ܝܘܡܢ̈ܐ؟ ܐܗܐ ܒܬ ܡܢܗܪܚ ܠܗ ܩܕ ܡܣܒܚ ܠܗܘܢ ܚܝܠܐ ܕܦܪ̈ܓܢܢ ܡܘܚܒ̈ܐ. ܘܩܡܘ ܠܐ ܫܪܚ ܠܗܘܢ ܐܚܢܢ ܝܘܡܐ ܕܫܒܬܐ ܘܚܕܒܫܒܐ؟ ܣܒܒ ܐܝܐ ܗܘܝܬܐ ܝܠܗ ܕܐܕܝܘܡ ܝܘܡܐ ܒܫܩܠܐ ܝܢܐ ܡܢ ܥܕܬ̈ܐ ܡܥܪ̈ܒܝܐ ܒܥܝ ܡܥܒܪܝ ܠܗ ܓܢܗ ܡܢ ܐܒܗ̈ܬܐ ܕܥܕܬܐ، ܗܠܒܬ ܦܘܠܛܢ ܐܘܦ ܐܚܢܢ ܫܡܫܐ ܗܡܙܡܚ ܒܗ. ܒܚܝܠܐ ܕܐܠܗܐ ܩܐ ܚܘܪܙܐ ܕܒܐܬܝܐ ܝܠܗ ܟܠܗ ܐܢܐ ܒܬ ܡܢܗܪܚ. ܐܡܝܢ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܘܫܠܡܐ ܘܫܦܩܬ ܘܒܘܪܟܬܐ ܕܡܪܢ ܫܪܝܐ ܥܡܘܟܘܢ ܓܘ ܒܬܘܢܘܟܘܢ ܕܐܗܐ ܥܕܢܐ ܕܨܘܡܐ ܕܝܠܗ ܗܝ ܥܕܢܐ ܒܘܫ ܫܦܝܪܬܐ ܕܛܥܢܚ ܚܫܐ ܕܡܪܢ ܚܕܟܡܐ ܐܝܟ ܕܝܗܘܐ ܛܥܢܐ ܚܫܢ، ܣܒܒ ܨܦܝܝ ܝܠܗ ܕܪܝܓܐ ܕܡܐ ܠܡܪܗ ܘܬܠܡܝܕܐ ܠܪܒܝܗ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܐܡܝܢ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.